So today is a historical day that we are going to the capital. This is Mr. Sam Dermu, one of the biggest Assyrian activists in the world, gathered us all here. United States government recognized the Simele massacre, the Assyrian massacre. And today is June 6th, and these are the Assyrians in diaspora going to the state capital for the recognition of the Simele massacre, the Assyrian massacre. Say hi to all. ܣܡܝܠܐ ܐܬܢ ܝܘܬ ܪܡܙܐ ܕܫܘܒܚܐ ܘܚܐܪܘܬܐ. We do have a representation from almost every Assyrian organization in the United States. ܙܡܪܢ ܐܕܝܘܡ ܩܘܕܡ ܠܒܐ ܥܠ ܓܢܒܪܘܬܐ، ܟܦܢ ܣܛܪܐ ܒܕܡܐ ܘܢܘܪܐ ܥܠ ܕܗܝ ܬܫܥܝܬܐ. ܩܡ ܦܪܡܝ ܠܗ، ܩܡ ܩܛܡܝ ܠܗ ܡܢ ܡܝܬܘܬܐ ܕܦܠܛܝ ܠܗ. ܩܡ ܦܪܡܝ ܠܗ، ܩܡ ܩܛܡܝ ܠܗ ܡܢ ܡܝܬܘܬܐ ܕܦܠܛܝ ܠܗ. ܣܡܝܠܐ ܒܫܢ̈ܐ ܕܫܢ̈ܐ ܒܚܝܐ ܝܘܬ ܓܘ ܠܒܢ. ܣܡܝܠܐ ܕܡܐ ܕܣܗܕ̈ܐ ܗܘܝܠܐ ܝܠܗ ܓܘ ܕܐܗܐ ܕܡܐ. ܐܝܡܢ ܕܬܚܪܢ ܝܠ̈ܐ ܙܥܘܪ̈ܐ ܦܪܝܡܐ ܒܘܚܫܘܬܐ، ܕܐܟܝ ܡܢܫܢ ܐܢܬ ܒܢܘܢ̈ܐ ܩܛܝܠܐ ܒܪܒܘܬܐ. ܩܡ ܦܪܡܝ ܠܗ، ܩܡ ܩܛܠܝ ܠܗ ܡܢ ܡܝܬܘܬܐ ܕܦܠܛܝ ܠܗ. ܩܡ ܦܪܡܝ ܠܗ، ܩܡ ܩܛܠܝ ܠܗ ܡܢ ܡܝܬܘܬܐ ܕܦܠܛܝ ܠܗ. ܒܕܪܝܐ ܝܘܢ ܫܠܡܐ ܠܟܠܘܟܘܢ ܓܫܩܢ̈ܐ ܡܝܩܪ̈ܐ ܕAssyria TV، ܡܚܒܢܬܘܟܘܢ ܝܘܢ ܒܚܡܘ ܚܕܐ ܓܗܐ ܐܚܪܬܐ ܒܚܕ ܚܘܪܙܐ ܚܝܐ ܘܚܕ ܚܘܪܙܐ ܪܒܐ ܐܢܢܩܝܐ ܝܘܚ ܥܡܘܟܘܢ. ܕܐܟܝ ܡܘܕܟܪܝ ܚܘܪܙܐ ܝܠܗ ܚܝܐ، ܘܒܥܝܢ ܛܠܒܢ ܡܢ ܚܕ ܚܕ ܡܢܘܟܘܢ ܐܢ ܐܝܬܠܘܟܘܢ ܒܘܩܪ̈ܐ ܝܢ ܡܚܫܚܝܬ̈ܐ ܩܐ ܕܐܢ ܦܪ̈ܨܘܦܐ ܣܘܓܘܠ ܩܕ ܐܕܝܘܡ ܥܡܢ ܫܘܪܟܐ ܝܢܐ ܥܠ Assyria TV، ܡܨܝܬܘܢ ܥܠ YouTube comment ܡܬܝܬܘܢ ܝܢ ܥܠ Facebook comment ܡܬܝܬܘܢ. ܐܕܝܘܡ ܝܢܐ ܥܡܝ ܘܒܐܪܚܐ ܕܐܝܩܪܐ ܕܐܗܐ ܚܘܪܙܐ ܐܪܒܥܐ ܦܪ̈ܨܘܦܐ ܪܒܐ ܐܢܢܩܝ̈ܐ ܩܐ ܐܘܡܬܢ ܐܬܘܪܝܬܐ. ܡܝܩܪܬܐ ܓܘܠܝܢܐ ܬܝܡܘܪܙܝ ܝܠܗ ܥܡܢ، ܡܝܩܪܐ ܣܡ ܕܪܡܘ ܝܠܗ ܥܡܢ، ܡܝܩܪܐ ܡܪܬܝܢ ܝܘܡܪܢ ܘܕܟܬܘܪ ܓܘܙܦ ܕܢܒܝ ܝܢܐ ܥܡܢ. ܗܠܒܬ ܚܕ ܚܕ ܡܢܗ ܒܥܝܢ ܡܢ ܓܒܐ ܕܟܠܘܟܘܢ ܩܒܠܢ ܒܫܝܢܐ ܥܠ ܦܪܣ ܚܙܘܐ ܕAssyria TV، ܘܒܛܠܒܢ ܡܢ ܚܕ ܚܕ ܡܢܗ ܩܕ ܕܪܝ ܠܘܟܘܢ ܫܠܡܐ ܘܐܡܪܝ ܠܘܟܘܢ ܩܕ ܡܢ ܓܒܐ ܕܡܫܘܬܐܣܐ ܫܘܪܟܐ ܝܢܐ ܥܡܢ ܓܘ ܕܐܗܐ ܚܘܪܙܐ. ܒܥܝܚ ܫܪܚ ܡܢ ܡܝܩܪܐ ܣܡ ܕܪܡܘ ܟܕ ܝܠܗ ܬܓܒܪܢܐ ܕܐܗܐ ܓܡܥܬܐ ܘܐܕܝܘܡ ܐܗܐ interview ܒܝܕ ܕܐܗܐ ܦܪܨܘܦܐ ܐܬܝܬܐ ܝܠܗ ܥܠ ܐܝܬܘܬܐ. ܫܠܡܐ ܠܘܟܘܢ ܪܒܝ ܣܡ، ܒܫܝܢܐ ܐܬܝܬܘܢ. ܪܒܐ ܒܫܝܢܐ ܢܝܢܘܐ، ܫܠܡܝ ܚܘܒܝ ܐܝܩܪܝ ܩܐ ܟܠܗ ܓܫܩܢ̈ܐ ܕAssyria TV ܘܟܠܗ ܥܒܘܕ̈ܐ ܕAssyria TV. ܒܫܝܢܐ ܥܠܝܢ ܪܒܝ ܣܡ، ܝܠܗ ܐܝܩܪܐ ܩܕ ܝܬܘܢ ܥܡܢ ܚܕܐ ܓܗܐ ܐܚܪܬܐ ܥܠ Assyria TV. ܫܠܡܐ ܠܟܝ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܚܬܝ ܒܐܘܡܬܐ. ܫܠܡܐ ܠܟܝ ܢܝܢܘܐ، ܫܠܡܐ ܥܠ ܟܠܘܟܘܢ ܥܒܘܕ̈ܐ ܕAssyria TV، ܗܘܝܬܘܢ ܒܣܝܡ̈ܐ ܦܪܣܬ ܕܝܗܒܐ ܠܘܟܘܢ ܩܐ ܕܝܢ، ܘܫܠܡܢ ܘܐܝܩܪܢ ܫܪܝܪܐ ܩܒܠܢ ܠܐܘܡܬܢ ܡܘܚܒܬܐ ܐܝܟܐ ܕܝܬܘܢ. ܒܣܝܡܬܐ ܪܒܐ ܥܙܝܙܬܝ. ܗܠܒܬ ܚܕ ܡܢܕܝ ܒܥܝܐ ܝܘܢ ܡܕܟܪܢ ܡܢ ܩܕܡ ܐܙܠܚ ܥܠ ܐܪ̈ܚܐ ܐܚܪ̈ܢܐ. ܥܙܝܙܬܝ ܓܘܠܝܢܐ ܬܝܡܘܪܙܝ ܝܠܗ ܫܘܬܐܣܢܬܐ ܘܡܬܓܒܪܢܬܐ ܕIraqi Christian Relief Council. ܐܘܦ ܙܐ ܦܝܫ ܠܗ ܡܘܚܫܚܬܐ ܘܡܘܕܥܬܐ ܩܐ ܕܫܢܬ ܫܠܡܐ ܕܢܘܐܝܠ ܒܫܢܬܐ 2021 ܗܠ ܫܢܬܐ ܕ2022، ܝܗܘܐ ܐܝܩܪܐ ܩܐ ܐܘܡܬܢ ܐܬܘܪܝܬܐ، ܘܝܠܗ ܐܝܩܪܐ ܩܐ ܕܝܢ ܐܝܟ ܢܩܒܐ ܐܬܘܪܝܐ ܩܕ ܐܝܟ ܕܝܗ ܚܕ ܚܬܐ ܒܐܘܡܬܐ ܐܝܬܠܢ، ܝܠܗ ܐܝܩܪܐ ܩܬܢ ܩܕ ܐܕܝܘܡ ܥܡܢ ܝܘܬ ܥܠ ܐܣܝܪܝܐ TV. ܒܫܝܢܐ ܐܬܝܐ ܝܘܬ ܡܝܩܪܐ ܡܪܬܝܢ. ܫܠܡܐ ܠܘܟܘܢ، ܒܣܝܡܬܐ ܢܝܢܘܐ، ܫܠܡܐ ܠܘܟܘܢ ܦܪ̈ܓܢܐ ܕܐܣܝܪܝܐ TV ܘܥܒܘܕ̈ܐ ܕܝܘܟ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܦܪܣܬ، ܓܪܝܢ ܫܠܡܐ ܡܢ ܐܝܙܓܕܐ ܕܒܪܝܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܐܡܪܝܟܐ، ܕܐܘܢ ܝܘܢ ܡܕܒܪܢܐ ܕܥܒܪ ܘܐܕܝܐ ܝܘܢ ܬܝܒܐ Board of Advisors. ܓܪܝܢ ܫܠܡܐ ܩܬܘܟܘܢ ܒܫܝܢܐ. ܒܫܝܢܐ ܐܬܝܬܘܢ، ܥܠ ܥܝܢܢ ܐܬܝܬܘܢ، ܐܝܩܪܐ ܡܘܬܒܬܘܢ ܡܝܩܪܐ ܡܪܬܝܢ. ܕܟܬܘܪ ܓܘܙܦ، ܒܫܝܢܐ ܐܬܝܬܘܢ. ܫܠܡܐ ܠܘܟܘܢ، ܕܐܟܝ ܝܬܘܢ؟ ܐܝܬܠܢ ܪܒܐ ܐܝܩܪܐ ܩܐ ܕܐܗܐ ܦܪܣܬ ܕܐܚܢܢ ܝܗܒܬ ܩܬܢ، ܩܐ ܡܩܪܚ ܬܚܡܢܬܢ ܘܐܝ ܓܘܓܐ ܕܝܢ ܩܐ ܗܘ ܝܘܡܐ ܕܘܙܘܬܐ ܝܠܗ ܚܕ ܡܢ ܬܫܥܝܬܢܝ̈ܐ ܪܒܐ ܩܬܢ. ܒܣܝܡܐ ܪܒܐ ܕܟܬܘܪ، ܐܘܦ ܙܐ ܒܝܕܥܝܐ ܝܘܚ ܓܘ ܫܘܠܐ ܝܬܘܢ، ܗܘܝܬܘܢ ܪܒܐ ܒܣܝܡܐ ܩܕ ܥܕܢܐ ܡܘܬܒ ܠܘܟܘܢ ܘܥܡܢ ܗܘܐ ܠܘܟܘܢ ܓܘ ܕܐܗܐ ܬܦܩܬܐ. ܕܟܬܘܪ ܓܘܙܦ ܝܠܗ ܥܡܢ ܡܢ ܦܐܘܐ ܕܓܫܪܘ، ܚܕ ܦܐܘܐ ܪܒܐ ܐܢܢܩܝܐ ܩܐ ܐܘܡܬܢ ܐܬܘܪܝܬܐ، ܘܩܐ ܓܒܢܩ̈ܐ ܚܡܬܐ ܒܝܕܥܝܐ ܝܘܚ ܩܕ ܪܒܐ ܫܘܠܢ̈ܐ ܐܢܢܩܝ̈ܐ ܘܪܒܐ ܬܦܩܝܬ̈ܐ ܐܢܢܩܝ̈ܐ ܡܝܢܐ ܠܝܬܘܬܐ. ܠܐ ܫܪܫܝܬܘܢ ܕܟܬܘܪ، ܗܠܒܬ ܐܕܝܘܡ ܝܠܗ ܟܠ ܚܕ ܡܢܘܟܘܢ ܐܝܬܠܘܟܘܢ ܚܕ ܕܘܟܐ ܪܒܐ ܦܪܝܫܐ ܘܪܒܐ ܐܢܢܩܝܐ ܘܟܟܪ̈ܐ ܦܪ̈ܝܫܐ ܩܐ ܐܘܡܬܢ ܐܬܘܪܝܬܐ. ܐܝܢܐ ܐܕܝܘܡ ܐܗܐ ܬܦܩܬܐ ܝܠܗ ܢܣܒܬ ܒܘܕܩܐ ܝܢ resolution ܦܝܫ ܠܗ ܡܘܩܪܒܐ 6 ܒܚܙܝܪܢ ܝܢ 6 ܒJune ܓܘ Washington DC. ܒܥܝܐ ܝܘܚ ܪܒܝ ܣܡ ܕܥܪܚ ܬܪܝ ܫܢ̈ܐ ܒܪܝ ܘܚܙܚ ܐܗܐ ܦܘܠܚܢܐ ܟܫܝܪܐ ܡܐܝܟܐ ܫܘܪܐ ܠܗ ܘܓܘ ܕܐܢܝ ܡܬܚܐ ܕܬܪܝ ܫܢ̈ܐ ܩܕܡܬܐ ܚܙܚ ܡܐܝܟܐ ܫܘܪܐ ܠܗ، ܒܥܝܚ ܐܗܐ ܬܢܚ ܣܝܩܘܡܐ ܝܗܒܝܬܘܢ ܩܬܢ. ܦܩܕܘ ܡܝܩܪܐ ܣܡ. ܒܣܝܡܬܐ ܢܝܢܘܐ، ܗܠܒܬ resolution ܝܢ ܐܗܐ ܬܪܡܝܬܐ ܕܡܘܕܝܬܐ ܒܦܪܡܐ ܕܣܡܝܠܐ ܝܢ مشروع قرار الاعتراف بمذبحة سميل ܡܢ ܓܒܐ ܕܡܘܬܒܐ ܕܬܚܠܘܦ̈ܐ ܝܢ مجلس النواب ܝܢ House of Representatives ܕܐܡܪܝܟܐ. ܫܘܪܝܚ ܒܝܗ ܡܢ ܩܕܡ 4 ܫܢ̈ܐ. ܗܝܓܗ ܩܕܡܝܬܐ ܓܘ 116، Congress ܕ116، Debbie Lesko، ܐܗܐ Congresswoman Debbie Lesko ܩܡ ܡܩܪܒܐ ܠܗ ܐܗܐ resolution ܓܘ Congress. ܦܠܝܚܐ ܝܘܚ ܗܘܐ ܐܠܗ ܗܠܒܬ ܩܕܡ ܥܕܢܐ. ܝܕܥܬ ܐܗܐ ܫܘܠܐ ܒܥܝ ܠܗ ܥܕܢܐ ܪܒܐ ܘܒܥܝ ܠܗ ܪܒܐ ܡܙܒܛܝܬ̈ܐ ܓܪܓ ܡܝܬܚ ܩܐ ܟܠ ܚܕ ܡܢܕܝ ܦܝܫܐ ܝܠܗ ܟܬܝܒܐ، ܣܒܒ resolution ܝܠܗ ܚܕ ܡܢܕܝ ܪܒܐ ܩܢܘܢܝܐ ܓܘ ܐܬܪܐ ܕܐܡܪܝܟܐ ܘܓܘ ܟܠܗ ܐܬܪ̈ܘܬܐ ܗܠܒܬ. So ܟܠ ܚܕ ܚܒܪܐ ܕܦܐܫ ܟܬܝܒܐ ܓܪܓ ܗܘܝ ܠܢ ܡܙܒܛܬܐ ܐܠܗ. So ܐܢܐ ܡܢܕܝܢ̈ܐ ܐܚܢܢ ܦܠܝܚܐ ܝܘܚ ܐܠܗ ܒܫܢ̈ܐ ܘܡܝܬܚ ܫܛܪ̈ܐ ܦܪ̈ܝܫܐ ܦܪ̈ܝܫܐ ܡܩܪܒܚ ܩܬܝܗܝ ܩܕ ܡܘܥܒܕ ܠܗ Congresswoman Debbie Lesko ܐܗܐ ܩܛܥܬܐ ܫܩܠܐ ܠܗ ܘܥܒܕܐ ܠܗ support ܘܡܨܠܝܐ ܠܗ. ܗܠܒܬ ܗܝܓܗ ܕܐܗܐ ܬܪܡܝܬܐ ܫܘܪܐ ܠܗ، ܡܢ ܕܗܘ ܝܘܡܐ ܩܕܡ 4 ܫܢ̈ܐ، ܝܗܒܠ ܠܝ ܫܩܠ ܠܝ ܡܢ ܬܠܬܐ ܓܢܬ̈ܐ ܕܝܢܐ ܡܢܢ ܐܕܝܘܡ ܝܬܝܒܐ، ܐܢܝ ܕܝܠܗ ܚܬܢ ܓܘܠܝܢܐ ܬܡܪܙܝ ܘܐܚܘܢܘ̈ܬܢ ܡܪܬܝܢ ܝܘܡܪܢ ܘܕܟܬܘܪ ܓܘ ܕܢܒܝ. ܡܢ ܕܗܝܓܗ ܫܘܪܝܚ ܦܠܚܐ ܡܘܕܠܐ ܩܕ ܐܗܐ resolution ܐܙܠ ܠܩܕܡܐ. ܡܦܫܡܢܬܐ ܝܠܗ ܩܕ ܓܘ Congress ܕ116، ܐܝܓܗ ܕܚܫ ܠܗ ܐܗܐ resolution ܥܠ Foreign Affairs Committee، ܝܢ لجنة العلاقات الخارجية، ܝܢ ܣܝܥܬܐ ܕܝܣܘܪ̈ܐ ܒܪܝܐ، ܦܝܫ ܠܗ ܬܘܠܐ ܬܡܐ، ܠܐ ܫܩܠ ܠܗܘܢ ܚܕ action ܐܠܗ. ܐܝܢܐ Debbie Lesko ܠܐ ܫܠܝ ܠܗ ܘܐܚܢܢ ܠܐ ܫܠܝ ܠܢ. ܓܘ Congress ܕ117 ܡܢܕܪܫ ܦܝܫ ܠܗ ܡܩܪܘܒܬܐ، ܘܚܪܬܐ ܗܠ ܡܢܕܪܫ ܠܐ ܚܫ ܠܗ ܠܩܕܡܐ، ܘܗܕܝܐ ܡܢܕܪܫ ܦܝܫ ܠܗ ܡܩܪܘܒܬܐ ܓܘ Congress ܕ118. ܐܚܟܝ ܗܕܝܐ ܐܝܬܠܢ ܗܝܒܝܢ ܪܒܐ ܒܘܫ ܓܘܪܬܐ ܝܠܗ، ܣܒܒ ܗܕܝܐ chairman ܕܐܗܐ Foreign Affairs Committee ܩܘܘܠ ܠܗ ܩܬܢ ܩܕ ܒܬ ܡܒܠ ܠܗ ܠܩܕܡܐ ܘܒܬ ܗܘܝܐ ܚܕ ܡܘܕܝܬܐ ܪܘܫܡܝܬܐ ܒܝܕ Congress ܕܐܡܪܝܟܐ. ܒܣܝܡܐ ܪܒܝ ܣܡ، ܡܘܕܟܪܘܟܘܢ ܐܢ ܠܐ ܗܘܝܢ ܒܚܠܛܐ، ܩܕ ܬܠܬܐ ܓܗ̈ܐ ܦܝܫ ܠܗ ܡܘܩܪܒܬܐ ܐܗܐ ܬܪܢܝܬܐ ܝܢ ܒܘܕܩܐ. ܡܝܩܪܬܐ ܓܘܠܝܢܐ، ܩܡܘ ܠܐ ܝܠܗ ܐܝܓܗ ܕܐܚܢܢ ܐܝܟ ܐܘܡܬܢ ܐܬܘܪܝܬܐ ܡܩܪܘܒܐ ܝܘܚ ܚܕ ܡܢܕܝ ܩܐ ܐܬܪ̈ܘܬܐ ܦܪ̈ܝܫܐ، ܗܠܐ ܬܢܚ ܩܐ ܐܡܪܝܟܐ، ܩܡܘܕܝ ܚܕܟܐ ܒܟܬܘܢܘܬܐ ܡܨܝܐ ܝܘܚ ܚܩܘܬܢ ܫܩܠܚ ܠܗ؟ ܡܘ ܝܠܗ ܪܥܝܢܟܝ ܒܣ ܕܐܗܐ؟ ܡܘ ܐܝܬܠܢ ܒܨܝܪܘܬܐ ܬܢܚ ܡܢ ܚܬܘ̈ܬܢ ܐܚܘܢܘ̈ܬܢ ܐܪ̈ܡܢܝܐ ܝܢ ܐܡܘ̈ܬܐ ܐܚܪ̈ܢܐ؟ ܚܙܝ، ܐܗܐ ܪܒܐ ܐܢܢܩܝܐ ܒܘܩܪܟܝ ܘܓܘܘܒܗ ܝܪܝܟܐ ܝܠܗ. ܐܚܟܝ ܒܟܪܝܐܝܬ ܬܢܝܢ ܩܕ ܗܘ ܡܢܕܝ ܩܕܡܝܐ ܐܚܢܢ ܠܐ ܝܘܚ ܡܨܝܐ ܥܒܕܚ ܚܕ، ܒܚܫܒܢ ܚܕ ܫܘܠܐ ܪܒܐ ܓܘܪܐ ܒܝܗ. ܐܚܢܢ ܩܘܪܒܐ ܠ400,000 ܐܬܘܪ̈ܝܐ ܘܟܠܕܝ̈ܐ ܝܘܚ ܓܘ ܕܐܗܐ ܐܬܪܐ. ܐܝܢܐ ܪܒܐ ܡܢܢ ܠܐ ܝܘܚ ܡܦܠܘܚܐ ܗܝ ܚܩܘܬܐ ܕܐܝܬܠܢ ܩܕ ܩܠܐ، ܥܕܢܐ ܕܩܠܐ ܝܗܒܠܬܐ. ܐܢ ܚܘܟܡܐ ܕܐܡܪܝܟܐ ܝܕܥ ܩܕ ܐܝܬܢ 400,000 ܩܠܐ ܩܕ ܟܐ ܡܨܝ ܡܢ ܐܝܕܐ ܐܙܠܝ ܩܐ ܐܢܫ̈ܐ ܕܟܠ state، ܩܕ ܒܚܝܐ ܝܢܐ ܓܘ ܕܗܝ state، ܒܘܫ ܒܚܫܒܢ serious ܒܬ ܕܒܩܝ ܠܢ، ܒܫܩܠܝ ܠܢ. ܐܝܐ ܚܕ. ܕܬܪܝ، ܓܪܓ ܗܘܚ ܒܘܫ ܡܚܘܝܕܐ ܩܐ ܛܘܦܣܐ ܐܗܐ ܫܘܠܐ ܕܡܝܩܪܐ ܣܡ ܕܪܡܘ ܩܕ ܡܘܪܝܙܐ ܠܗ ܗܐ، ܬܢܝܢܟܝ ܪܒܐ ܫܘܬܐܣ̈ܐ، ܓܘܫܡܐ ܩܕ ܗܬܐ ܠܐ ܝܗܘܐ ܗܘܡܙܡܐ ܡܢ ܓܠܕܐ ܡܢ ܐܘܝܕܠܐ، ܦܪ̈ܨܘܦܐ ܕܠܐ ܝܗܘܐ ܗܘܡܙܡܐ ܡܢ ܓܠܕܐ ܡܢ ܐܘܝܕܠܐ ܐܬܐ ܠܗܘܢ ܒܚܕ ܩܠܐ ܡܚܘܝܕܐ ܓܘ Washington DC ܗܘ ܝܘܡܐ June 6. So ܐܗܐ، ܗܝ ܦܨܠܬܐ ܩܕܡܝܬܐ ܝܗܘܐ ܩܕ ܟܠܢ ܡܚܘܝܕܢ، ܚܘܝܕ ܠܢ ܘܚܫ ܠܢ ܥܠ Washington DC. ܐܗܐ ܚܕ ܫܟܠܐ ܪܒܐ ܐܢܢܩܝܐ ܡܘܚܙܐ ܠܗ ܩܐ ܕܐܢܝ ܐܢܫ̈ܐ ܕܩܕ ܩܐ ܕܝܢ ܩܘܒܠ ܠܗܘܢ. So ܓܪܓ ܒܘܫ ܡܚܝܕܚ. ܗܘ ܡܢܕܝ ܐܚܪܢܐ، ܐܢ ܡܘܕܟܪܚ ܐܪ̈ܡܢܝܐ، ܐܪ̈ܡܢܝܐ ܐܝܬ ܠܗܘܢ ܪܒܐ ܙܘܙ̈ܐ ܡܬܘܝܐ ܝܢܐ ܩܐ lobby، ܩܕ ܗܘܝ ܠܗܘܢ ܚܕ lobby ܚܝܠܢܬܐ، ܝܘܢܝ̈ܐ ܘܐܚܪ̈ܢܐ ܘܫܪܟܐ ܘܫܪܟܐ. ܐܝܢܐ ܐܦܢ ܕܚܕܟܡܐ ܚܝܠܢ̈ܐ lobby ܐܝܬ ܠܗܘܢ ܐܪ̈ܡܢܝܐ ܩܐ ܛܘܦܣܐ، ܐܢܝ ܙܐ ܪܒܐ ܟܬܘܢ ܩܠܐ ܦܝܫܐ ܝܠܗ ܡܘܡܛܝܐ. ܐܚܢܢ ܙܐ ܓܪܓ ܗܘܝ ܠܢ ܚܕ lobby system ܓܘ Washington DC ܩܕ ܡܩܪܒܐ ܠܗ ܚܩܘܝܬ̈ܐ ܕܝܢ ܬܡܐ. ܠܐ ܩܕ ܐܙܠܚ ܐܚܟܝ ܚܕ ܓܗܐ ܝܢ ܬܪܝ ܓܗ̈ܐ ܓܘ ܫܢܬܐ ܓܘ Washington DC. ܗܘ ܡܢܕܝ ܐܚܪܢܐ، ܐܚܢܢ ܡܢ ܓܠܕܐ ܐܢܝ ܫܘܠܢ̈ܐ، ܐܚܢܢ ܟܠ ܐܢܝ ܥܒܘܕ̈ܐ ܕܐܕܝܐ ܓܘ ܕܐܗܐ ܙܘܠܐ ܕܚܙܘܐ ܒܚܙܝܐ ܝܬܘܢ ܟܠ ܚܕ ܒܫܢ̈ܐ ܒܫܢ̈ܐ ܦܠܝܚܐ ܝܠܗ ܥܠ ܚܩܘܝܬ̈ܐ ܦܪ̈ܝܫܐ ܓܘ Washington DC. ܘܒܚܫܒܢ ܒܬ ܣܙܓܪܝ ܩܕ ܬܢܝܢ ܡܢ ܒܬܪ ܚܕܟܡܐ ܦܠܝܚܐ ܝܘܚ ܐܚܢܢ ܓܘ Washington DC، ܗܠܐ ܥܠ agenda ܓܘ Washington DC ܠܐ ܝܘܚ. ܪܒܐ ܥܒܘܕ̈ܐ ܐܡܪܝܟܝ̈ܐ ܘܐܢܫ̈ܐ ܕ House of Representatives ܩܐ ܕܝܝ ܦܪܨܘܦܐܝܬ ܐܡܝܪܐ ܝܢܐ ܩܕ ܐܚܬܘܢ ܐܨܠܢ، ܗܘ ܒܘܝܢܐ ܕܐܚܬܘܢ ܡܘܬܒܬܘܢ ܠܐ ܝܠܗ ܒܪܚܫܐ ܥܠ agenda ܩܕ ܦܐܫ ܡܘܩܪܒܐ ܬܢܚ ܓܘ ܩܐ White House ܝܢ ܩܐ State Department ܘܐܢܝ. So ܩܐ ܒܘܬ ܕܐܗܐ ܐܚܢܢ ܪܒܐ internally ܓܘܢܐܝܬ ܓܪܓ ܪܒܐ ܫܘܠܢ̈ܐ ܥܒܕܚ ܩܕ ܒܚܕܐ ܐܘܪܚܐ ܚܕܬܐ ܓܢܢ ܡܚܙܝܚ ܠܗ ܩܐ ܚܘܟܡܐ ܕܐܡܪܝܟܐ. ܗܘ ܡܢܕܝ ܐܚܪܢܐ ܝܠܗ ܩܕ conflict ܩܕ ܐܝܬܢ ܓܘ Iraq، ܓܘ Middle East ܟܠܢܐܝܬ، ܪܒܐ conflict ܐܝܬܢ، ܪܒܐ ܕܪܩܘܒܠܝܬ̈ܐ ܐܝܬܢ، ܠܐ ܬܢܚ ܥܠ ܓܒܐ ܕܝܢ، ܐܝܢܐ ܒܝܠ ܓܢܝܗܝ. So ܐܚܢܢ ܠܐ ܝܘܚ ܓܘ ܣܕܪܐ ܠܐ ܝܢܐ ܡܬܘܝܢ، ܓܘ agenda ܠܐ ܝܢܐ ܡܬܘܝܢ، ܣܒܒ ܐܝܬܢ ܒܘܫ ܓܘܪܐ problems ܬܚܡܢܬܐ ܕܐܢܝ ܩܕ ܓܪܓ ܦܝܫܝ ܬܘܓܒܪܐ. ܐܝܢܐ ܐܚܢܢ ܠܐ، ܐܝܟ ܡܝܩܪܐ ܣܡ ܐܡܝܪܗ، ܕܒܝ ܠܣܟܘ ܠܐ ܫܬܩ ܠܗ ܡܢ ܒܬܪ ܚܕܟܡܐ ܓܪܒܝܬ̈ܐ ܩܕ ܥܒܝܕ ܠܗ، ܘܡܝܩܪܐ ܣܡ ܕܪܡܘ ܐܚܢܢ ܠܐ ܫܬܩܚ، ܘܚܕ coalition ܒܚܫܒܢ ܚܪܬܐ ܒܬ ܗܡܙܡܚ ܒܙܘ، ܐܗܐ coalition ܩܕ ܦܝܫܬܐ ܝܠܗ ܫܘܬܣܬܐ، ܒܚܫܒܢ ܓܘ ܒܬ ܗܡܙܡ ܚܪܬܐ ܒܙܘ، ܚܕ ܦܨܠܬܐ ܪܒܐ ܚܝܠܢܬܐ ܝܠܗ ܩܕ ܒܬ ܫܩܠܚ ܠܗ ܓܘ Washington DC. ܚܝܠܐ ܕܐܠܗܐ ܗܘܝܬ ܒܣܝܡܬܐ. ܡܝܩܪܐ ܡܪܬܝܢ، ܒܥܝܚ ܐܬܚ ܥܠ ܕܝܘܟ، ܡܢ ܣܒܒ ܓܘ ܦܘܐ ܦܘܠܝܛܝܩܝܐ ܒܚܫܒܐ ܝܘܢ ܒܘܫ ܡܨܝܬܘܢ ܡܕܥܢܘܬܐ ܝܗܒܝܬܘܢ. ܡܘܕܝ ܝܢܐ ܐܢ ܦܨܘܠܝܬ̈ܐ ܕܐܟܝ ܥܙܝܙܬܝ ܓܘܠܝܢܐ ܡܘܕܟܪܗ، ܩܐ ܫܬܐܣܬܐ ܝܢ ܡܬܝܬܐ ܕܚܕ lobby ܓܘ Washington DC، ܩܕ ܚܕ ܒܚܕ، ܚܕ ܕܣܬܐ ܒܪܚܫܢܐ ܬܡܐ surprise ܒܥܒܕܐ ܝܢܐ ܐܢܝ ܐܢܫ̈ܐ، ܚܕ ܒܚܕ ܒܚܙܝܘܟܘܢ ܝܢܐ، ܡܘܕܝ ܝܠܗ ܐܢ ܦܨܘܠܝܬ̈ܐ ܩܕܡܝ̈ܐ ܕܡܨܚ ܫܩܠܚ ܠܗܘܢ ܩܐ ܫܬܐܣܬܐ ܝܢ ܡܬܝܬܐ ܕܚܕ lobby ܬܡܐ؟ ܓܘܠܝܢܐ ܚܕܟܡܐ ܡܘܕܟܪܐ ܗܘܐ ܠܗ، ܝܠܗ ܐܢܢܩܝܬܐ ܩܐ coalition، ܡܝܩܪܐ ܣܡ، group ܕܝܢ، coalition ܕܝܢ ܫܘܬܐܣ ܠܗ، ܐܡܝܪܢ ܐܢܢܩܝܬܐ ܝܠܗ ܩܕ ܡܝܬܚ trusted partners ܡܢܢ ܩܐ ܚܕ group ܩܕ ܡܓܕ ܚܕ ܥܒܕܚ ܠܗ focus ܡܢܕܪܫ attention ܩܕ ܗܘܝ ܠܢ ܚܝܠܐ ܓܘ Washington DC، ܩܕ ܗܘܚ ܒܪܩܠܐ ܕܒܢܝ̈ ܐܘܡܬܢ. ܒܪܐܝܘܬܐ ܓܢܗ ܫܘܬܐܣܬܐ ܝܗܘܐ 1933 ܩܐ ܕܐܗܐ ܢܝܫܐ. ܐܢܝ ܫܘ ܐܢܢܩܝܬܐ ܝܗܘܐ ܐܝܢ ܗܘܝܐ ܩܠܐ ܒܪ ܩܠܐ ܕܒܢܝ̈ ܐܘܡܬܢ، ܒܝܠ ܕܐܢܝ ܘܒܝܠ ܕܚܘܟܡܐ ܕܐܡܪܝܟܐ. ܐܝܢܐ ܐܚܢܢ ܡܢ ܓܢܢ ܠܐ ܡܨܚ ܐܙܠܚ ܒܢܘܫܢ، ܓܪܓ ܐܙܠܚ ܡܢ ܫܘܬܦܘܝܬ̈ܐ ܐܚܪ̈ܢܐ ܕܚܝܠܢ̈ܐ ܝܢܐ ܓܘ ܐܘܡܬܐ، ܓܘ ܐܡܪܝܟܐ، ܕܝܢܐ، ܘܐܘܦ ܙܐ ܐܝܬܠܢ ܓܒ̈ܐ ܦܘܠܝܛܝܩܝ̈ܐ ܡܢ ܐܬܪܐ، ܐܘܦ ܐܢܝ ܣܢܕܐ ܝܢܐ ܩܐ ܕܐܗܐ ܡܢܕܝ، ܣܒܒ ܐܚܢܢ ܗܘܝܚ ܒܪ ܩܠܐ ܕܝܗ ܠܐܟܐ ܘܩܐ ܒܢܝ̈ ܐܘܡܬܢ ܬܡܐ. ܐܝܢܐ ܐܚܢܢ ܠܐ ܥܒܕܚ ܫܘܠܐ ܕܓܒ̈ܐ ܓܘ ܐܬܪܐ، ܐܢܝ ܐܝܬܠܗܘܢ ܫܘܠܐ ܕܓܢܝܗܝ ܒܬ ܥܒܕܝ ܠܗ. ܐܝܢܐ ܐܚܢܢ ܠܐܟܐ ܓܘ ܐܡܪܝܟܐ ܐܝܬܠܢ ܚܕ ܚܝܠܐ، ܐܝܬܠܢ ܩܠܐ ܕܝܢ، ܒܪ ܩܠܐ ܕܝܢ ܝܠܗ ܪܒܐ ܚܝܠܢܐ ܘܡܨܚ ܡܓܘܓܚ ܡܢܕܝܢ̈ܐ ܐܢ ܗܘܚ ܚܘܝܕܐ. ܐܝܢܐ ܚܕ ܡܢܕܝ ܐܢܢܩܝܬܐ ܝܠܗ، ܠܐ ܡܨܚ ܡܬܚ ܢܝܫܐ ܕܝܢܐ ܦܪܨܘܦܝܐ ܩܡ ܐܘܡܬܢ. ܓܪܓ ܦܠܚܚ ܘܐܚܢܢ ܗܕܟ ܐܡܝܪܢ ܗܘ ܡܢܕܝ ܩܕܡܝܐ ܝܠܗ ܐܘܡܬܢ ܩܕ ܐܬܝܐ ܩܕܡܬܐ. ܗܘ ܡܢܕܝ first. ܐܚܢܢ ܡܘܕܚ ܒܕܐܗܐ ܡܢܕܝ ܘܦܠܚܚ، ܐܚܢܢ ܟܠܢ volunteers ܝܘܚ ܘܦܠܚܚ ܩܐ ܕܐܗܐ ܢܝܫܐ. ܐܝܐ ܚܕ. ܬܪܝ، ܫܩܠܚ ܦܨܘܠܝܬ̈ܐ ܡܘܕܠܐ. ܣܒܒ ܡܐܟ ܐܡܪܚ، ܒܪܫܐ ܕܚܕܟܡܐ ܓܗ̈ܐ ܒܚܙܝܐ ܕܐܢܫ̈ܐ ܚܫ ܠܗ ܘܫܝܢܓܛܢ ܚܕ group، ܚܫ ܠܗ ܚܕ group ܐܚܪܬܐ. ܐܝܢܐ ܓܪܓ ܗܘܚ ܐܚܢܢ ܡܢ ܒܪ ܩܠܐ ܕܒܢܝ̈ ܐܘܡܬܢ ܓܘ ܓܠܘܬܐ، ܠܐܟܐ ܦܪܝܫܐܝܬ ܓܘ ܐܡܪܝܟܐ، ܐܝܬܠܢ ܫܘܬܦܘܝܬ̈ܐ، ܐܝܬܠܢ ܒܪܝܘܬܐ، ܐܝܬܠܢ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ، ܐܝܬܠܢ Assyria Foundation, Assyrian Aid Society، ܘܪܒܐ ܐܚܪ̈ܢܐ ܕܝܢܐ ܦܠܚܐ ܓܘ states ܕܝܗܝ، ܘܓܘ ܐܘܡܬܢ ܦܪܝܫܐܝܬ ܐܢ ܐܬܚ ܡܘܕܠܐ، ܡܚܙܘܝܐ ܝܠܗ ܚܕ ܒܪ ܩܠܐ ܪܒܐ ܚܝܠܢܬܐ، ܘܫܩܠܚ ܚܕ ܦܨܘܠܬܐ ܙܥܘܪܬܐ، ܣܡܝܠܐ ܝܠܗ step one. ܘܗܕܝܐ ܒܬ ܗܡܙܡܚ ܒܣ ܕܐܢ ܡܢܕܝܢ̈ܐ ܐܚܪ̈ܢܐ، ܐܝܢܐ also, it's also to regain the focus، ܡܐ ܩܡ ܒܢܝ̈ ܐܘܡܬܢ، ܘ also ܓܘ Washington DC، ܣܒܒ ܒܚܙܝܐ ܝܢܐ groups ܦܪ̈ܝܫܐ ܦܪ̈ܝܫܐ ܒܐܬܝܐ. ܐܝܢܐ ܒܚܙܝܐ ܝܘܚ ܐܚܢܢ ܡܘܕܠܐ ܒܐܬܝܐ ܝܘܚ، ܐܚܢܢ ܟܡܐ ܗܡܫܐ ܡܢ ܒܪܝܘܬܐ ܓܢܐ ܫܘܬܐܣܘܐ ܥܒܝܕܚ ܗܘܐ Advocacy Day on the Hill or Assyrian National Policy Conference. ܪܒܐ ܫܘܠܢ̈ܐ ܥܒܝܕܚ ܩܕܡ ܥܕܢܐ، ܐܝܢܐ ܗܠ ܒܬ ܐܙܠܚ ܕܐܢ ܫܘܠܢ̈ܐ ܩܕ ܡܚܙܝܚ ܩܐ ܢܘܟܪ̈ܝܐ، ܝܢ ܐܝܢܐ ܐܚܢܢ ܩܪܚ ܠܗ Washingtonians، ܕܐܚܢܢ ܐܝܬܠܢ ܚܕ group ܚܝܠܢܬܐ ܕܦܠܚܐ ܝܠܗ ܓܘ states، ܡܢ local, state and ܚܪܬܐ federal level، ܩܕ ܡܓܕ ܒܪ ܩܠܢ ܡܓܘܓܚ. ܒܣܝܡܐ ܪܒܐ ܡܝܩܪܐ ܡܪܬܝܢ ܥܠ ܢܘܩܙ̈ܐ ܪܒܐ ܐܢܢܩܝ̈ܐ ܗܘܓܝ ܠܘܟܘܢ. ܒܥܝܢ ܕܥܪܢ ܥܠ ܕܟܬܘܪ ܓܘܙܦ. ܐܢܐ ܒܚܙܝܐ ܝܘܢ ܚܕܟܡܐ ܗܡܙܡܝܬ̈ܐ ܕܩܕ ܡܢ ܒܬܪ ܡܩܪܒܬܐ ܕܐܗܐ resolution ܐܬܐ ܠܗܘܢ ܥܠ ܐܝܬܘܬܐ. ܚܕܐ ܗܡܙܡܬܐ ܡܢ ܙܡܪܬܢ ܥܙܝܙܬܐ ܠܝܢܕܐ ܓܘܪܓ ܫܡܝܠܝ، ܒܣ ܕܡܕܝܢܬܐ ܕܣܡܝܠܐ. ܗܠܐ ܐܕܝܐ ܕܘܪܚ ܓܘ ܕܘܪܫܐ ܐܚܪܢܐ ܕܩܛܠܐ ܕܣܡܝܠܐ. ܐܝܢܐ ܗܘܡܙܡ ܠܗ ܘܗܘܓܝ ܠܗ ܥܠ، ܬܢܚܢ، ܐܝܟܢܝܘܬܐ ܕܗܕܝܐ ܣܡܝܠܐ ܐܝܬܠܗ ܓܘ ܐܬܪܐ. ܕܟܬܘܪ ܓܘܙܦ، ܐܚܬܘܟܘܢ ܐܝܟ ܚܕ ܦܪܨܘܦܐ ܕܩܕ ܕܪܝܘܬܘܢ ܐܗܐ ܓܫܪܐ، ܝܢ ܐܗܐ connection ܒܪܝܘܬܘܢ ܒܝܠ ܐܬܘܪ̈ܝܐ ܕܟܠܗ ܕܘܢܝܐ ܘܐܬܘܪ̈ܝܐ ܕܐܬܪܐ. ܕܐܟܝ ܒܚܙܝܐ ܝܬܘܢ ܐܚܘܠܬ ܝܢ ܘܙܝܬܐ ܕܣܡܝܠܐ ܗܕܝܐ، ܘܒܬܚܡܢܬܘܟܘܢ ܕܐܟܝ ܡܨܝܐ ܐܗܐ ܐܘܡܬܐ ܠܐ ܐܚܟܝ ܠܐܟܐ ܩܠܗ ܡܡܛܝܐ ܠܗ، ܐܠܐ ܓܘ ܐܬܪܐ ܕܐܒܗ̈ܬܢ، ܙܕܩ̈ܐ ܘܚܩܘܝܬ̈ܐ، ܐܗܐ ܡܢܕܝ ܪܒܐ ܙܥܘܪܐ ܝܠܗ ܩܕ ܚܕ ܕܘܟܐ ܕܝܢ ܩܕ ܬܫܥܝܬܐ ܐܝܬܠܢ ܓܘܗ ܦܝܫܐ ܡܘܡܪܬܐ، ܝܢ ܦܝܫܐ ܝܕܝܥܬܐ، ܝܢ ܡܕܥܝ ܥܠܗ. ܕܐܟܝ ܡܨܚ ܥܠ ܕܐܢܝ ܚܩܘܝܬ̈ܢ ܒܬܚܡܢܬܘܟܘܢ ܐܚܢܢ ܡܛܚܢ؟ ܒܣܝܡܬܐ ܪܒܐ. ܗܝ ܒܩܪܐ ܝܠܗ ܪܒܐ ܐܢܢܩܝܬܐ، ܣܒܒ ܘܐܢ ܐܚܢܢ ܬܚܪܚ ܠܗ ܣܡܝܠܐ، ܐܚܢܢ ܕܘܙܘܬܐ ܪܒܐ ܡܢܢ ܝܘܚ ܗܕܝܐ ܓܘ ܓܠܘܬܐ. ܘܐܚܢܢ، you know، ܬܚܪܚ ܗܘ ܝܘܡܐ ܝܠܗ ܚܕ ܡܢܕܝ ܩܬܢ ܪܒܐ، ܝܥܢܝ، ܩܕܝܫܐ، ܚܕ ܡܢܕܝ ܪܒܐ holy ܩܬܢ، ܚܕ ܡܢܕܝ ܪܒܐ ܦܪܝܫܐ ܩܐ ܐܘܡܬܢ. ܐܝܢܐ ܘܐܢ ܐܚܢܢ ܦܪܫܚ ܬܡܐ، ܦܪܝܫܐܝܬ ܐܢ ܝܕܥܝܬܘܢ، ܐܚܢܢ ܬܪܝ ܫܒ̈ܬܐ ܡܥܒܪܚ ܥܕܢܐ ܓܘ ܐܬܪܐ. ܬܪܝ ܫܒ̈ܬܐ ܐܚܢܢ ܡܚܕܘܪܚ ܩܐ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܩܐ ܚܙܝ ܠܗܘܢ ܟܠ ܐܬܪܐ ܕܝܢ، ܦܪܝܫܐܝܬ ܓܘ ܓܪܒܝܐ ܕܐܬܪܐ ܕܥܝܪܩ. ܗܘ ܝܘܡܐ، ܗܘ ܒܘܫ ܗܘ ܝܘܡܐ ܕܥܒܕ effect ܩܐ ܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܡܢܢ، ܝܠܗ ܗܘ ܝܘܡܐ ܕܐܚܢܢ ܠܒܠܚ ܠܗܘܢ ܣܡܝܠܐ. ܣܒܒ ܒܚܙܝܐ ܝܢܐ ܕܐܟܝ ܠܐ ܝܠܗ ܬܘܓܒܪܬܐ، ܕܐܟܝ ܠܐ ܝܠܗ ܡܘܬܒܐ ܐܝܩܪܐ ܥܠܗ، ܕܐܟܝ ܒܚܙܝܐ ܝܢܐ ܙܒܠܐ ܬܡܐ، ܘܚܘܬ ܕܐܢܝ ܙܒܠܐ ܒܚܙܝܐ ܝܢܐ ܓܪ̈ܡܐ ܕܣܗܕ̈ܐ ܕܝܢ. ܗܘ ܝܘܡܐ ܡܙܒܘܛ ܝܠܗ ܕܐܟܝ ܕܐܢܫ̈ܐ ܕܝܢ ܡܘܕܝ ܗܩܘܬܐ ܐܝܬܠܗܘܢ ܓܘ ܕܐܗܐ ܐܬܪܐ، ܕܐܬܪܐ ܕܐܒܗ̈ܬܢ، ܕܐܬܪܐ ܕܗܕܝܐ ܐܚܢܢ ܕܘܟ ܟܠ ܟܠܘܫܐ ܒܕܝܗ، ܐܚܢܢ ܫܩܠܚ ܗܩܘܝܬ̈ܐ. ܐܢ ܗܘ ܝܘܡܐ ܒܘܫ، ܝܥܢܝ ܒܘܫ sacred, holy، ܗܘ ܝܘܡܐ ܒܘܫ ܩܕܝܫܐ ܓܘ ܬܫܥܝܬܐ ܕܝܢ، ܐܕܟܐ ܝܠܗ ܬܓܒܪܬܐ ܕܝܗ ܗܕܝܐ ܓܘ ܐܪܥܬܐ ܕܬܡܐ. ܝܥܢܝ ܡܘܕܝ ܝܠܗ ܐܝܐ ܐܡܪܐ ܒܘܬ ܚܩܘܝܬ̈ܐ ܕܒܪܢܫܘܬܐ ܕܝܢ؟ ܐܢ ܠܐ ܡܨܚ ܬܓܒܪܚ ܗܘ ܕܘܟܬܐ ܕ3000، ܙܘܕܐ 3000 ܣܗܕ̈ܐ ܕܝܢ ܫܦܝܟ ܠܗܘܢ ܕܡܝܗܝ ܬܡܐ. ܝܥܢܝ ܐܝ ܡܘܕܝ ܝܠܗ ܡܥܢܝܐ، ܝܥܢܝ ܚܩܘܝܬ̈ܐ ܕܗܘ ܐܬܪܐ ܕܝܗܒܢ ܩܬܢ، ܩܐ ܐܢܫ̈ܐ ܕܝܢ ܬܡܐ ܕܝܢܐ ܒܚܝܐ؟ So ܐܢܐ ܒܕܗܘ ܐܘܪܚܐ ܐܢܐ، ܝܥܢܝ، ܥܒܪܝ، ܝܥܢܝ، ܗܘܝܪܝ ܩܐ ܕܐܝ ܓܘܓܐ، ܣܒܒ ܐܚܢܢ ܣܢܝܩܚ ܠܐ ܒܣ United States ܝܢ ܐܬܪ̈ܘܬܐ ܐܚܪ̈ܢܐ ܥܒܕܝ recognize ܗܘ ܝܘܡܐ as a genocide, as a Martyrs' Day، ܘܝܗܒܢ evidence ܘacknowledgement ܗܘ ܡܢܕܝ ܗܘܝܐ ܝܠܗ. ܐܝܢܐ ܐܘܦ ܙܐ ܣܢܝܩܚ ܐܝ ܕܘܟܬܐ ܕܗܘܝܐ ܡܐܟ ܐܢܬ ܐܡܪܚ ܡܘܪܡܢܬܐ ܚܕ ܡܢܕܝ memorial ܕܗܘܝܐ ܦܝܫܬܐ ܬܡܐ، ܩܐ ܕܐܢܐ respect، ܩܐ ܕܐܢܐ ܣܗܕ̈ܐ، ܘܠܐ ܒܣ ܕܣܗܕ̈ܐ، ܕܐܚܢܢ ܡܨܚ ܐܙܠܚ ܚܕ ܕܘܟܬܐ ܘܕܘܙܘܬܐ ܥܒܕܚ ܚܕ moment of silence، ܚܕ memorial with respect، ܡܢ ܐܝܩܪܐ. So ܡܐܟ ܐܢܐ ܐܡܪܝ، ܗܘ ܝܘܡܐ ܐܢܐ ܟܠ ܕܘܟܢ̈ܐ ܐܚܢܢ ܒܪܫܚ ܓܘ ܓܪܒܐ ܕܐܬܪܐ ܘܕܘܟܢ̈ܐ ܪܒܐ ܣܘܕܢ̈ܐ ܒܪܫܚ، ܐܘܦ ܡܕܪ̈ܣܢܐ ܒܚܙܝܐ ܝܘܚ ܩܐ ܐܢܐ ܝܠ̈ܐ ܘܥܠܝܡ̈ܐ ܥܠܝܡܬ̈ܐ ܕܣܘܪܝܐ ܟܠܗ ܒܝܠܦܐ ܟܠ ܐܢܐ subjects ܟܠܗ ܓܘ ܣܘܪܝܐ، ܐܢܫ̈ܐ ܒܚܙܝܐ ܝܢܐ، ܐܝܟܐ ܝܢܐ ܡܬ̈ܐ ܒܣܝܩܐ ܝܢܐ ܓܘ ܡܬܐ ܕܝܗ، ܒܚܙܝܐ ܝܢܐ ܒܬܘ̈ܬܐ ܕܐܒܗ̈ܬܐ ܝܢ ܣܒܘܢ̈ܐ. ܐܝܢܐ ܗܘ ܡܢܕܝ ܒܘܫ ܥܓܒܢܐ ܩܐ ܕܐܢܝ ܝܠ̈ܐ ܡܝ ܚܝܐ ܩܕܡܝܬܐ ܩܐ ܚܙܝ ܠܗ ܐܬܪܐ ܝܠܗ ܣܡܝܠܐ ܣܒܒ ܗܘ ܡܢܕܝ. ܒܣܝܡܐ ܪܒܐ ܕܟܬܘܪ، ܗܘܝܬܘܢ ܒܣܝܡܐ. ܪܒܝ ܣܡ، ܩܛܠܐ ܕܣܡܝܠܐ ܐܬܐ ܠܗ ܥܠ ܐܝܬܘܬܐ ܒܫܢܬܐ ܕ1933. ܗܕܝܐ ܕܟܬܘܪ ܡܘܕܟܪ ܚܕ ܡܢܝܢܐ 3000 ܣܗܕ̈ܐ. ܐܝܬ ܗܘܐ ܠܝ ܡܢ ܩܕܡ ܫܪܚ ܗܘܐ ܠܗ interview، ܐܝܬ ܗܘܐ ܠܝ ܚܕ message ܡܢ ܐܬܪܐ ܐܬܐ ܠܗ ܩܬܢ ܘܦܝܫܐܝܬ ܛܠܒ ܠܗܘܢ ܡܢܢ ܩܕ ܐܗܐ ܒܘܩܪܐ ܡܢܘܟܘܢ ܒܩܪܚ ܠܗ. ܒܬܚܡܢܝܬ̈ܐ ܦܪ̈ܝܫܐ ܒܐܬܝܐ ܝܠܗ ܩܛܠܐ ܕܣܡܝܠܐ. ܡܢ ܣܒܒ ܪܒܐ ܥܠܘܗ ܠܐ ܬܢܚ ܝܘܠܦܢܐ، ܠܐ ܝܠܗ ܡܘܬܒܐ ܥܕܢܐ ܥܠ ܕܐܗܐ ܩܕ ܝܠܦܚ ܘܚܙܚ ܡܘܕܝ ܝܠܗ ܐܗܐ ܩܛܠܐ ܕܣܡܝܠܐ. ܘܐܗܐ ܦܪܨܘܦܐ، ܡܝܩܪܐ ܠܘܪܢܣ ܢܕܪ ܝܗܒ ܠܗ ܚܕܟܡܐ ܡܢܝܢ̈ܐ ܩܕ ܐܡܝܪܗ ܒܣ ܕܩܛܠܐ ܐܢܐ ܡܢܝܢ̈ܐ ܒܐܬܝܐ ܝܢܐ. ܚܕܟܡܐ ܓܢܬ̈ܐ ܐܡܪܐ 300 ܓܢܬ̈ܐ ܣܗܕ̈ܐ ܝܗܒ ܠܢ، ܚܕܟܡܐ ܐܡܪܐ 500، ܚܕܟܡܐ ܐܡܪܐ 600، ܘܐܡܪܐ ܚܕܟܡܐ ܓܢܬ̈ܐ ܣܝܩܐ ܝܢܐ ܗܠ 6000 ܡܢܝܢܐ ܕܣܗܕ̈ܐ ܓܘ ܩܛܠܐ ܕܣܡܝܠܐ. ܡܘܕܝ ܝܠܗ ܬܚܡܢܬܐ ܕܝܘܟܘܢ، ܪܒܝ ܣܡ، ܚܕ ܦܪܨܘܦܐ ܕܩܕ ܕܝܬܘܢ ܒܫܢ̈ܐ ܥܠ ܕܐܗܐ ܝܘܡܐ، ܥܠ ܕܐܗܐ ܩܛܠܐ ܗܓܘܝܐ ܘܒܩܪܝܐ، ܡܘܕܝ ܝܠܗ ܬܚܡܢܬܐ ܕܝܘܟܘܢ؟ ܘܗܠܒܬ ܡܢܝܢܐ ܠܐ ܝܠܗ ܐܢܢܩܝܐ ܬܢܚ ܚܕ ܝܢ 10000 ܣܗܕ̈ܐ ܝܗܒܚ ܐܚܢܢ ܬܡܐ. ܐܢܢܩܝܐ ܐܗܐ ܝܠܗ ܩܕ ܐܝ ܣܪܣܬܘܬܐ ܦܝܫܐ ܐܡܝܪܬܐ ܘܣܪܣܬܘܬܐ ܦܝܫܐ ܡܘܕܥܬܐ ܩܐ ܐܡܘܬ̈ܐ ܐܚܪ̈ܢܐ. ܦܩܕ ܪܒܝ ܣܡ. ܒܣܝܡܬܐ ܢܝܢܘܐ. ܗܠܒܬ ܐܡܪܚ ܣܡܝܠܐ ܐܚܢܢ، ܐܝܢܐ ܓܪܓ ܝܕܥܚ ܚܕ ܡܢܕܝ، ܩܕ ܐܗܐ ܦܪܡܢ ܠܐ ܝܗܘܐ ܐܚܟܝ ܓܘ ܣܡܝܠܐ، ܝܗܘܐ ܓܘ 62 ܡܬܘܬ̈ܐ ܐܬܘܪ̈ܝܐ. ܝܥܢܝ ܠܐ ܐܚܟܝ ܓܘ ܣܡܝܠܐ. ܘܠܐ ܝܗܘܐ ܓܘ ܚܕ ܝܘܡܐ. ܐܗܐ ܦܪܡܢ ܫܘܪܝܬܐ ܝܠܗ ܡܢ 29 ܡܢ ܝܪܚܐ ܕܬܡܘܙ 1933 ܗܠ 16 ܡܢ ܝܪܚܐ ܕܐܝܠܘܠ 1933. ܝܥܢܝ ܪܒܐ ܡܢ ܒܢܝ̈ ܐܘܡܬܢ ܦܝܫܐ ܝܢܐ ܩܛܝܠܐ ܘܪܒܐ ܡܢ ܡܬܘܬܢ ܦܝܫܐ ܝܢܐ ܬܠܝܚܐ. ܐܚܢܢ ܡܘ ܥܒܕ ܠܢ، ܐܢܐ 20 ܫܢ̈ܐ ܦܠܚܚ ܥܠ ܓܡܥܬܐ ܕܐܫܛܪ̈ܐ، documents, evidence، ܒܘܬ ܣܡܝܠܐ. ܡܢ ܟܠ sources، ܝܥܢܝ ܡܢ ܓܒܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܚܢܢ، ܝܥܢܝ، ܦܪܨܘܦܐܝܬ ܚܝܫܚ ܟܠ documents ܕܐܝܬ ܠܗܘܢ ܐܣܘܪܐ ܒܐܘܡܬܢ ܐܬܘܪܝܬܐ ܓܘ League of Nations ܘܝܕܥܚ digitize، ܓܘ United Nations Geneva، ܩܕ ܕܗܝ ܥܕܢܐ ܓܘ British Archives. ܐܚܟܝ ܐܢ ܐܝܬ ܗܘܐ ܗܠܒܬ documents ܐܚܪ̈ܢܐ ܕܝܢܐ ܡܘܩܝܐ ܒܐܝܕܐ ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܗܠܒܬ ܐܘܦ newspaper clips ܡܘܝܚ ܡܢ ܟܠܗ ܕܘܢܝܐ ܓܡܥܚ، ܡܢ ܟܠܗ newspapers ܕܟܠܗ ܬܒܝܠ، ܟܠܗ ܓܡܥܚ ܒܐܠܦ̈ܐ. ܗܠ ܕܗܝ ܥܕܢܐ، ܗܘ ܡܢܕܝ ܒܘܫ ܐܢܢܩܝܐ ܕܡܨܝ ܠܢ ܡܛܚ ܥܠܘܗ ܝܗܘܐ archives ܕܐܚܟܝ ܐܚܢܢ ܝܘܚ ܡܛܝܐ ܐܠܗ، ܝܗܘܐ archives ܕܣܗܕܐ ܡܪܝ ܐܝܫܥ ܫܡܥܘܢ، ܗܘ ܕܟܠ ܡܢܕܝ ܒܘܬ ܣܡܝܠܐ ܐܝܬ ܓܘܗ. ܐܢܐ ܓܡܥܚ، ܗܕܝܐ ܐܢܐ ܟܡܐ ܫܢ̈ܐ ܕܘܙܘܬܐ ܐܢܐ ܦܪܨܘܦܐܝܬ ܦܠܚܢ ܥܠ ܚܕ ܟܬܒܐ ܕܦܐܫ ܦܘܠܛܐ، ܠܐ ܝܠܗ ܚܕ ܟܬܒܐ ܕܐܢܐ ܟܬܒܢܗ، ܐܝܢܐ ܐܗܐ ܟܬܒܐ ܡܘܚܘܝܕܐ ܓܡܥܚ ܟܠܗ ܐܢܐ evidence، ܟܠܗ ܐܢܐ documents ܕܐܝܬܠܗܘܢ ܝܣܘܪܐ ܒܦܪܡܢ ܕܣܡܝܠܐ، ܡܢ ܩܕܡ ܦܪܡܢ ܕܣܡܝܠܐ، ܘܒܥܕܢܐ ܕܦܪܡܢ ܕܣܡܝܠܐ، ܘܒܬܪ ܦܪܡܢ ܕܣܡܝܠܐ، ܡܘܬܒܚ ܟܠܗ ܐܢܐ documents ܓܡܥܚ ܘܝܕܥܚ digitize، ܐܝܢܐ ܡܘܬܒܚ ܝܘܡܐܝܬ، ܝܥܢܝ ܟܠ ܚܕ ܝܘܡܐ ܒܝܘܡܐ ܡܘܕܝ ܝܠܗ ܒܪܝܐ. ܟܠܗ correspondence ܕܫܘܠܛܢܐ ܕܥܝܪܩ، ܫܘܠܛܢܐ ܕܐܢܓܠܣܢܝ̈ܐ، ܘܗܠܒܬ leadership ܕܐܘܡܬܐ ܐܬܘܪܝܬܐ. ܟܠܗ ܓܡܥܚ ܠܚܕܕܐ، ܐܝܢܐ ܒܚܒܫܐ ܡܢ ܩܘܪܒܝܘܬܐ ܕ6000 ܦܬܘܬ̈ܐ. ܐܢܐ ܒܥܝܚ ܡܬܚ ܠܗܘܢ ܓܘ ܚܕ ܟܬܒܐ. ܒܠܟܐ ܕܗܘܝ ܠܢ ܬܠܬܐ ܟܬܒ̈ܐ ܡܢ ܓܒܐ ܕܚܕ، ܣܒܒ ܡܢܝܢܐ ܪܒܐ ܓܘܪܐ ܝܠܗ ܕdocuments. ܐܝܢܐ ܐܗܐ ܩܡܘܕܝ؟ ܩܕ ܟܠ ܟܬܒ ܐܚܪܢܐ ܒܘܬ ܣܡܝܠܐ ܟܬܒ ܠܗ ܕܘܙܘܬܐ. ܣܒܒ ܐܝܬܢ ܪܒܐ ܐܬܘܪ̈ܝܐ ܘܠܐ ܐܬܘܪ̈ܝܐ ܕܝܢܐ ܟܬܝܒܐ ܟܬܒ̈ܐ ܒܘܬ ܣܡܝܠܐ، ܦܪܝܫܐܝܬ ܐܢܝ ܕܠܐ ܝܢܐ ܐܬܘܪ̈ܝܐ، ܠܐ ܝܢܐ ܟܬܝܒܐ ܕܘܙܘܬܐ ܒܘܬ ܣܡܝܠܐ ܡܘܕܝ ܝܠܗ ܗܘܝܐ ܕܐܗܐ ܦܪܡܐ. So ܐܚܢܢ ܐܗܐ ܡܢܕܝ ܡܝܬܚ ܠܐܝܬܘܬܐ ܩܕ ܟܠܗ ܒܢܝ̈ ܐܘܡܬܢ، ܦܪܝܫܐܝܬ ܐܢܐ generation ܚܕܬܐ ܕܝܢ ܩܕ ܩܪܝ ܠܗ ܕܘܙܘܬܐ، ܠܐ ܩܪܝ ܟܬܒ̈ܐ ܕܝܢܐ ܟܬܝܒܐ ܓܠܛܐ ܒܘܬ ܣܡܝܠܐ. ܘܕܒܥܝ ܟܬܒܝ، ܐܘܦ ܩܐ ܟܬܒ̈ܢ ܐܬܘܪ̈ܝܐ ܘܠܐ ܐܬܘܪ̈ܝܐ، ܐܢ ܒܥܝ ܟܬܒܝ ܒܘܬ ܣܡܝܠܐ ܕܘܙܘܬܐ، ܡܨܝ ܐܬܝ ܓܫܩܝ ܥܠ ܕܐܢܐ documents. ܐܗܐ ܡܢܕܝ ܦܠܝܚܚ ܐܠܗ، ܘܩܘܪܒܐ ܥܕܢܐ ܒܚܝܠܐ ܕܐܠܗܐ ܒܬ ܦܠܛ ܠܐܝܬܘܬܐ ܐܗܐ ܟܬܒܐ ܪܒܐ ܓܘܪܐ، ܘܪܒܐ documents ܓܘܗ ܝܘܡܐܝܬ. ܒܣܝܡܐ ܪܒܐ. ܪܒܝ ܣܡ، ܕܐܟܝ ܥܙܝܙܬܝ ܓܘܠܝܢܐ ܡܘܕܟܪܗ، ܦܣܘܥܝܬ̈ܐ ܩܕ ܐܚܬܘܟܘܢ ܫܩܝܠܐ ܝܬܘܢ ܗܠ ܐܕܝܘܡ، ܒܝܢܐ ܥܠܬܐ ܩܕ ܪܒܐ ܫܘܬܐܣ̈ܐ ܓܡܥܝ ܠܚܕܕܐ. ܐܢܐ ܡܨܝܢ ܬܢܚ ܒܓܘܪܐܬ ܐܡܪܢ ܩܕ ܚܕ ܡܢ ܓܢܬ̈ܐ ܝܬܘܢ ܩܕ ܓܘܪܒܐ ܝܬܘܢ ܩܕ ܗܡܫܐ ܚܝܕܝܬܘܢ ܐܢܐ ܫܘܬܐܣ̈ܐ. ܘܕܐܟܝ ܚܙܐ ܠܢ ܓܘ Washington DC ܙܐ، ܟܠ ܫܘܬܐܣ̈ܐ ܐܬܘܪ̈ܝܐ ܘܟܠ ܬܓܒܪ̈ܢܐ ܝܢ ܐܝܙܓܕ̈ܐ ܫܘܕܪܐ ܗܘܐ ܬܡܐ ܡܘܕܠܐ ܗܘܐ. ܘܐܗܐ ܝܗܘܐ ܕܡܓܕ ܚܕ ܦܣܘܥܬܐ ܪܒܐ ܫܦܝܪܬܐ ܘܪܒܐ ܐܢܢܩܝܬܐ ܓܘ ܕܐܗܐ ܐܘܡܬܐ ܕܩܕ ܗܡܫܐ ܕܪܫܐ ܗܘܝܐ ܝܠܗ، ܗܡܫܐ ܫܘܬܐܣܝ ܫܘܬܐܣܝ، ܓܒܝ ܓܒܝ، ܝܢ ܫܡܝ ܫܡܘܟ، ܗܡܫܐ ܗܘܝܐ ܝܠܗ ܠܐ ܥܠ ܓܢܢ. ܐܝܢܐ ܦܣܘܥܬܐ ܝܗܘܐ ܪܒܐ ܫܦܝܪܬܐ. ܡܝܩܪܐ ܣܡ، ܡܨܝܬܘܢ ܐܡܪܝܬܘܢ ܠܢ ܩܕ ܐܗܐ ܓܗܐ ܙܐ ܟܡܐ ܫܘܬܐܣ̈ܐ ܫܘܪܟ ܠܗܘܢ ܥܡܘܟܘܢ ܘܡܘܕܝ ܗܡܙܡܢ̈ܐ ܗܘܐ ܠܢ ܩܕ ܩܡ ܠܗܘܢ ܬܡܐ ܘܗܘܡܙܡ ܠܗܘܢ؟ ܡܚܠܝܬܐ، ܟܠ ܚܕܘܬܐ، ܐܚܟܝ ܡܢ ܩܕܡ ܕܐܙܠܢ ܠܕܐܢܝ، ܚܕ ܡܢ ܒܘܩܪ̈ܐ ܩܕܡ ܕܐܘܐ، ܡܘܕܟܪܚ ܒܘܬ ܡܢܝܢܐ ܕܣܗܕ̈ܐ ܕܣܡܝܠܐ. ܐܢܢܩܝܬܐ ܝܠܗ ܕܒܢܚ ܠܕܐܗܐ. ܐܚܢܢ ܐܝܓܗ ܕܐܗܐ resolution ܟܬܝܒܐ ܠܢ، ܟܬܒ ܠܢ ܡܢܝܢܐ ܕ5000. ܐܚܟܝ ܗܠܒܬ ܝܕܥܬ، ܐܝܟ ܕܐܡܝܪܝ ܩܬܟܝ، ܣܒܒ ܝܠܗ ܚܕ ܡܢܕܝ ܩܢܘܢܝܐ، ܐܢܐ staff ܦܠܚ̈ܐ ܕCongresswoman Debbie Lesko ܩܡ ܒܩܪܝ ܠܝ ܫܒܥܐ ܒܘܩܪ̈ܐ، ܚܕ ܡܢܗ ܝܗܘܐ ܒܘܬ ܡܢܝܢܐ، ܒܥܝ ܗܘܐ ܡܙܒܛܬܐ. ܐܡܪܐ ܗܘܐ ܩܬܝ ܩܕ ܡܢܝܢܐ ܐܝܟܐ ܕܝܘܚ ܒܩܪܝܐ ܘܒܪܚܫܐ ܣܚܣܘܝܐ ܒܘܬ ܕܝܗ ܡܚܙܘܝܐ ܝܢܐ 3000، ܠܐ ܝܢܐ ܡܚܙܘܝܐ ܠܥܠ ܡܢ 3000. ܐܢܐ ܐܡܝܪܝ ܩܬܗ ܩܕ ܗܕܟܐ ܝܠܗ ܓܘ internet، ܐܝܢܐ ܕܘܙܘܬܐ ܐܚܢܢ ܠܝܬ ܠܢ ܚܘܫܒܢܐ كامل، ܣܒܒ ܗܝܓܗ ܠܝܬ ܗܘܐ census ܘܠܝܬ ܗܘܐ، ܠܐ ܝܗܘܐ ܚܕ، ܠܐ ܝܘܚ ܗܘܐ ܓܘ information age ܡܐܟ ܕܐܕܝܐ. ܐܝܢܐ ܐܢܐ ܟܬܝܒܢ 5000، ܝܠܗ ܡܘܡܟܢܘܬܐ ܩܕ ܝܢܐ ܪܒܐ ܒܘܫ ܙܘܕܐ ܡܢ 5000، ܣܒܒ ܗܠ ܗܕܝܐ ܩܒܪܐ ܕܝܗ ܠܐ ܚܦܝܪܐ ܚܙܝܐ ܟܡܐ ܡܢܝܗܝ ܦܝܫܐ ܝܢܐ ܛܘܡܪܐ ܓܘ 62 ܡܬܘܬ̈ܐ ܦܪܝܫܐ ܦܪܝܫܐ، ܡܕܝܢܬ̈ܐ ܕܦܝܫܐ ܝܢܐ ܛܘܡܪܐ، ܠܝܬ ܠܢ ܚܘܫܒܢܐ. ܐܝܢܐ ܐܢ ܕܝܬܘܢ ܐܚܬܘܢ ܪܚܩ ܡܢ number 3000، ܡܬܒܘܢ 3000. It's okay، ܐܝܢܐ ܪܒܐ ܒܘܫ ܙܘܕܐ ܡܢ 3000. ܐܬܚ ܠܒܘܩܪܟܝ ܒܘܬ ܓܘܫܡܐ، ܐܢܐ ܗܠܒܬ ܕܘܙܘܬܐ ܚܕܘܬܐ ܝܗܘܐ ܩܐ ܟܠܢ، ܩܐ ܐܘܡܬܐ ܐܬܘܪܝܬܐ. ܐܝܓܗ ܚܙܐ ܠܢ ܟܠܗ ܐܢܐ ܓܘܫܡܢ ܐܘܡܬܢܝ̈ܐ ܐܬܘܪ̈ܝܐ ܥܘܕܪܢܝܐ ܝܗܘܐ، ܫܘܬܦܝ̈ܐ ܝܗܘܘ، ܦܘܠܝܛܝܩܝ̈ܐ ܝܗܘܘ، ܓܘܫܡ̈ܐ ܦܪ̈ܝܫܐ ܦܪ̈ܝܫܐ، ܟܠܗ ܐܬܐ ܠܗܘܢ، ܐܦܢ ܚܕܟܡܐ ܡܢܝܗܝ ܒܠܟܐ ܠܐ ܐܣܬܣܓܪܝ ܒܐܘܪܚܐ ܕܦܘܠܚܢܐ، ܐܝܢܐ ܥܠ ܕܐܗܐ ܢܝܫܐ، ܟܡܐ ܣܘܕܢܬܐ ܝܗܘܐ ܬܠܬܐ ܝܘܡܢ̈ܐ ܗܘܝܚ ܡܘܕܠܐ ܓܘ ܘܫܝܢܓܛܢ، ܓܘ ܕܗܘ ܗܘܬܝܠ، ܟܠܗ ܨܠܝܚ ܗܘܐ ܓܘ ܚܕ ܗܘܬܝܠ. ܐܝܢܐ ܟܡܐ ܣܘܕܢܬܐ ܝܗܘܐ، ܟܡܐ ܚܘܒܐ ܡܘܚܙܐ ܠܢ ܚܕ ܩܐ ܕܗܘ ܐܚܪܢܐ، ܟܡܐ ܚܕܝܐ ܝܗܘܐ. ܩܡܘ ܝܗܘܐ ܚܕܝܐ؟ ܣܒܒ ܒܚܙܝܐ ܝܗܘܐ ܩܕ ܓܘ ܒܢܝܢܐ ܕCongress ܓܘ ܐܡܪܝܟܐ، ܐܬܐ ܕܐܘܡܬܐ ܐܬܘܪܝܬܐ، Pledge of Allegiance ܕܐܘܡܬܐ ܐܬܘܪܝܬܐ، ܨܘܡܐ ܕܫܘܒܚܢ، ܬܡܐ ܬܘܬܐ، ܚܙܐ ܠܗܘܢ ܟܠܗ ܐܢܐ ܓܘܫܡ̈ܐ، ܚܙܐ ܠܗܘܢ ܐܗܐ ܩܛܝܬܐ، ܚܙܐ ܠܗܘܢ ܐܠ ܗܡܙܡܝܬ̈ܐ ܓܢܒܪ̈ܐ ܕܡܘܩܪܒܐ ܠܗ ܗܠ Debbie Lesko، Congresswoman Debbie Lesko، ܘܐܘܦ Jan Schakowsky، ܒܘܬ ܡܘܕܝܬܐ ܕܝܗܝ ܒܘܬ ܕܐܗܐ ܦܪܡܢ. ܝܗܘܐ ܚܕܘܬܐ ܩܐ ܟܠܢ، ܗܝܓܗ ܫܩܠ ܠܗ ܥܕܢܐ ܗܠ ܐܝܓܗ ܕܡܨܐ ܠܢ ܟܠܗ ܐܢܐ ܓܘܫܡ̈ܐ ܟܝܕܐ ܠܢ ܗܘܝ ܟܠܗ ܒܣܝܡ̈ܐ ܕܐܗܐ ܕܫܬܐ ܩܘܒܠܐ ܠܗܘܢ، ܘܚܕܟܡܐ ܡܢܝܗܝ ܗܘܝ ܒܣܝܡ̈ܐ ܕܐ ܠܐ ܝܢܐ ܡܨܝܐ ܐܬܝ، ܚܕܟܡܐ ܣܒܒ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܪܒܐ ܚܕ ܡܢܝܗܝ ܗܠ ܐܢܬ ܟܝܕܢ ܗܘܐ ܩܬܟ ܕܐ، ܐܝܢܐ ܠܐ ܡܨܝ ܠܟ ܕܐܬܝܬ، ܘܪܒܐ ܡܢ ܝܕܥܐ ܐܬܘܪ̈ܝܐ ܟܝܕܚ ܗܘܐ، ܐܝܢܐ ܟܠ ܚܕ ܐܝܬ ܗܘܐ ܠܗ reason ܕܓܢܗ، ܒܝܕܥܝܐ ܝܘܚ، ܠܐ ܗܘܝ ܠܘܟܘܢ ܡܨܝܢ̈ܐ، ܐܝܢܐ ܐܚܢܢ ܚܕܟܡܐ ܕܘܟܢ̈ܐ ܐܡܪܚ 20 ܓܘܫܡܐ، ܐܝܢܐ ܬܡܐ ܚܙܐ ܠܢ ܩܕ ܝܘܚ ܗܘܐ 22 ܓܘܫܡܐ، 22 ܓܘܫܡܐ ܐܬܘܪ̈ܝܐ ܫܘܪܟܐ ܝܗܘܐ. ܫܒܘܩ ܡܢ ܕܐܢܝ ܠܐ ܡܢܫܝܚ، ܐܝܬ ܗܘܐ independent ܐܬܘܪ̈ܝܐ ܐܬܝܐ ܝܗܘܐ، ܕܠܐ ܝܢܐ ܐܣܝܪ̈ܐ ܒܗܝܟ ܚܕ ܓܘܫܡܐ ܦܘܠܝܛܝܩܝܐ ܝܢ ܫܘܬܦܝܐ. ܘܐܝܬ ܗܘܐ ܠܢ ܚܕ ܡܢܕܝ ܬܫܥܝܬܢܝܐ ܕܒܪܐ ܠܗ ܬܡܐ، ܠܐ ܝܠܗ ܡܢܫܝܢܐ ܘܠܐ ܐܬܝ ܠܡܢܫܘܝܐ، ܩܕ ܗܝܓܗ ܩܕܡܝܬܐ ܒܪܘܢܐ ܕܣܗܕܐ ܡܪܝ ܐܝܫܐ ܫܡܥܘܢ ܫܘܪܟ ܠܗ ܥܡܢ، ܝܘܚܢܢ ܡܪܝ ܐܝܫܐ ܫܡܥܘܢ، ܐܬܝܐ ܝܗܘܐ ܗܝܓܗ ܩܕܡܝܬܐ ܫܪܘܟܐ ܝܠܗ ܓܘ ܩܘܕܘܬܐ ܐܬܘܪܝܬܐ، ܘܝܗܘܐ ܚܕܘܬܐ ܩܐ ܟܠܢ. ܗܠ ܕܗܝ ܥܕܢܐ ܢܘܓܬ ܘܢܘܝ ܟܪܟܬ ܡܠܟ ܝܥܩܘܒ، ܡܠܟ ܐܣܡܥܝܠ، ܣܪܓܘܢ ܡܠܟ ܐܣܡܥܝܠ ܘܕܟܬܘܪ ܙܝܥܐ ܡܠܟ ܐܣܡܥܝܠ، ܐܘܦ ܐܢܝ ܐܬܐ ܠܗܘܢ ܫܘܪܟ ܠܗܘܢ ܥܡܢ، ܘܗܠ ܕܗܝ ܥܕܢܐ ܪܒܐ ܡܢ ܕܘܟܬܘܪ̈ܐ ܐܬܘܪ̈ܝܐ، ܠܘܝܪ̈ܐ ܐܬܘܪ̈ܝܐ، ܐܢܫ̈ܐ ܝܕܝܥܐ، independent ܐܬܘܪ̈ܝܐ ܝܗܘܘ ܥܡܢ، ܐܝܬܠܢ ܐܝܩܪܐ ܒܟܠ ܚܕ ܡܢܝܗܝ ܕܝܗܘܐ ܐܬܝܐ. ܒܣܝܡܐ ܪܒܐ، ܟܒܘ ܘܠܐ ܫܪܫܝܬܘܢ. ܚܕ ܒܘܩܪܐ ܐܢܐ ܡܚܘܒܐ ܝܘܢ ܡܢ ܟܠܘܟܘܢ ܒܩܪܢ ܚܕ ܚܕ، ܒܥܝܢ ܗܓܝܬܘܢ ܥܠܘ، ܒܬ ܫܪܝܢ ܡܢ ܥܙܝܙܬܝ ܓܘܠܝܢܐ. ܒܝܕܥܝܐ ܝܘܚ ܓܘ ܕܐܗܐ ܐܘܪܚܐ ܕܩܕ ܪܒܝ ܣܡ ܘܐܚܬܘܟܘܢ ܛܠܐ ܡܢ ܡܘܕܠܐ ܗܘܝܬܘܢ ܓܘܗ، ܒܫܩܠܐ ܝܬܘܢ ܘܫܩܝܠܐ ܝܬܘܢ ܗܠ ܐܕܝܘܡ، ܪܒܐ ܡܢܕܝܢ̈ܐ ܙܐ ܩܘܘܡܐ ܝܢܐ. ܠܐ ܝܠܗ ܗܘܝܬܐ ܗܪ ܟܠ ܡܢܕܝ ܗܘܐ ܓܘ ܫܠܡܐ، ܝܢ ܗܘܐ ܨܦܝܝ، ܝܢ ܗܘܐ ܐܝܟ ܠܒܘܟܘܢ. ܪܒܐ challenges ܩܘܒܠܐ ܝܬܘܢ. ܘܒܠܟܐ ܪܒܐ ܓܢܬ̈ܐ ܟܠܝܐ ܝܢܐ ܕܪܩܘܒܠܘܟܘܢ ܘܠܐ ܝܢܐ ܒܥܝܐ ܐܗܐ ܫܘܠܐ ܠܐܙܠ ܥܠ ܩܕܡܝܗܝ، ܐܙܠ ܥܠ ܩܕܡܝܗܝ. ܒܥܝܢ ܒܩܪܢ ܡܢ ܚܕ ܚܕ ܡܢܘܟܘܢ، ܩܡܘ ܓܘ ܓܢܘܟܘܢ ܐܗܐ ܐܢܢܩܝܘܬܐ ܚܙܝܐ ܠܘܟܘܢ ܩܕ ܐܗܐ ܐܘܪܚܐ ܐܙܠܝܬܘܢ ܠܗ؟ ܗܠܒܬ ܠܐ ܝܠܗ ܦܪܩܬܐ، ܗܡܘܢܐ ܝܘܢ ܓܪܓ ܪܒܐ ܦܠܚܝܬܘܢ ܥܠܘܗ ܗܠ ܡܘܟܡܠܝܬܘܢ ܐܗܐ ܢܝܫܘܟܘܢ. ܐܗܐ ܐܢܢܩܝܘܬܐ ܩܡܘ ܒܚܙܝܐ ܝܬܘܢ ܓܘ ܓܢܘܟܘܢ ܐܝܟ ܦܪ̈ܨܘܦܐ ܦܪ̈ܝܫܐ ܩܕ ܐܗܐ ܐܘܪܚܐ ܐܙܠܝܬܘܢ ܠܗ، ܘܡܘܕܝ ܟܪ ܒܬ ܡܬܐ ܥܠ ܐܘܡܬܢ ܐܬܘܪܝܬܐ؟ ܒܫܪܚ ܡܢܟܝ ܥܙܝܙܬܝ ܓܘܠܝܢܐ. ܒܚܫܒܢ ܓܘ ܟܠ ܚܕ ܐܘܡܬܐ ܐܝܬܢ ܕܪܩܘܒܠܝ̈ܐ ܘܐܝܬܢ challenges، ܝܢ ܬܪܩܠܝܬ̈ܐ ܩܕ ܩܘܝܡܝ ܓܘ ܫܘܠܢ̈ܐ ܐܘܡܬܢܝ̈ܐ ܓܘ ܟܠ ܚܕ ܐܬܪܐ، ܓܘ ܟܠ ܚܕ ܐܘܡܬܐ. ܐܝܢܐ ܗܘ ܡܢܕܝ ܩܕ ܩܐ ܕܝܝ ܦܪܨܘܦܐܝܬ ܫܒܩ ܦܝܫܢ ܚܝܠܢܬܐ ܘܦܝܫܢ focus، ܝܥܢܝ ܗܪ ܒܝܕ ܬܚܡܢܬܐ ܗܘܝܢ ܝܠܗ ܡܘܕܝ ܝܠܗ ܐܢܢܩܝܐ ܩܕ ܦܐܫ ܡܘܟܡܠܐ ܩܐ ܐܘܡܬܝ ܐܬܘܪܝܬܐ ܐܝܟܐ ܕܝܠܗ، ܦܪܝܫܐܝܬ ܐܬܪܐ ܕܐܒܗ̈ܬܢ. ܗܝ ܐܝܬܢ ܕܪܩܘܒܠܝ̈ܐ ܟܠܝܐ ܝܢܐ، ܐܝܬ ܗܘܐ ܠܢ ܪܒܐ challenges، ܐܝܢܐ ܗܘ ܡܢܕܝ ܕܒܥܐ ܠܢ ܡܟܡܠܚ ܠܗ ܘܡܘܟܡܠ ܠܢ، ܦܣܘܥܬܐ ܩܕܡܝܬܐ ܫܩܝܠܐ ܠܢ ܩܐ ܡܟܡܠܬܗ، ܝܠܗ ܒܘܬ ܚܛܪ ܗܘ ܕܡܐ innocent، ܝܢ ܙܟܝܐ ܩܕ ܦܝܫܠܗ ܫܘܦܟܐ ܓܘ ܐܬܪܐ ܕܐܒܗ̈ܬܢ. So ܒܘܬ ܚܛܪ ܕܬܚܪܘܢܝܐ ܕܣܗܕ̈ܢ، ܒܘܬ ܚܛܪ ܕܝܠܕ̈ܐ ܘܢܘܓ̈ܐ ܩܕ ܐܕܝܘܡ ܝܘܡܐ ܚܝܐ ܝܢܐ ܘܒܥܝ ܚܩܘܬܐ ܝܢ justice ܦܝܫܐ ܫܩܝܠܬܐ ܩܐ ܕܐܢܝ، ܐܢܢܩܝܬܐ ܚܙܝܐ ܠܢ ܘܐܢܐ ܓܢܝ ܦܪܨܘܦܐܝܬ ܐܢܢܩܝܬܐ ܚܙܝܐ ܠܝ ܩܕ ܟܠ ܡܢܕܝ ܕܐܝܬܢ ܓܘ ܚܝܠܝ ܥܒܕܢ ܩܕ ܥܒܕܢ support ܩܐ ܕܐܗܐ ܐܘܪܚܐ، ܩܐ ܕܐܗܐ ܪܚܬܐ ܩܕ ܡܝܩܪܐ ܣܡ ܫܘܪܝܐ ܠܗ. ܘܗܠ ܦܪܩܬܐ ܐܢ ܡܓܒ، ܗܠ ܦܪܩܬܐ ܒܬ ܦܝܫܢ ܡܢܗ ܩܐ ܡܟܡܠܬܐ ܕܐܗܐ ܢܝܫܐ ܩܕܝܫܐ. ܒܣܝܡܬܐ ܪܒܐ، ܡܝܩܪܐ ܡܪܬܝܢ. Yeah، ܡܐܟ ܕܐܡܝܪܗ ܓܘܠܝܢܐ، ܐܚܢܢ ܦܠܚܚ، ܐܝܢܐ ܒܥܝܢ ܥܒܕܢ ܚܕ quote، ܒܬ ܐܡܪܢܗ ܓܘ English، David Purley ܝܗܘܐ ܚܕ ܡܕܒܪܢܐ ܕܡܪܥܝܘܬܐ، ܚܕ ܦܠܚܐ، ܚܕ ܟܫܝܪܐ ܦܠܚܐ ܐܘܡܬܢ، ܐܡܝܪܐ ܝܠܗ: I am an Assyrian, and as an Assyrian, I am obligated to be actively interested in the destiny of the Assyrians, once the greatest nation, now almost forgotten. I would be an arch criminal if I failed to assume this obligation. So ܐܢܢܩܝܬܐ ܝܠܗ ܐܗܐ ܡܢܕܝ ܠܐ ܒܣ ܐܢܐ، ܐܝܡܢ ܡܢ ܦܪܝܕܘܢ ܐܬܘܪܝܐ ܢܐܡ ܦܐܩ ܡܢ ܣܗܕܢ، ܐܢ ܐܚܢܢ ܠܐ ܦܠܚܚ ܡܐܟ ܚܕܐ ܐܘܡܬܐ، ܐܚܢܢ ܦܫܪܚ ܬܠܩܚ. ܝܕܥܚ ܐܕܝܐ ܐܝܬܠܢ 200,000 ܝܢ 400,000 ܐܡܪܚ ܐܚܘܢܘ̈ܬܢ ܡܢ ܥܕܬܐ ܟܠܕܝܬܐ ܘܣܘܪܝܢܝܐ ܕܟܠܢ ܝܢܐ ܝܗܘܐ ܐܬܘܪ̈ܝܐ، ܐܬܘܪ̈ܝܐ ܐܝܓܗ، ܐܝܢܐ ܡܦܫܡܢܬܐ ܝܠܗ، ܚܙܝܐ ܝܘܚ numbers ܕܝܢ ܐܢܫ̈ܐ ܗܠܐ ܒܓܘܓܐ ܡܢ ܐܬܪܐ، ܐܝܢܐ ܐܢܝ ܬܡܐ ܝܢܐ ܗܠܐ، ܐܝܢܐ ܫܫܠܬܢ ܩܕ ܚܡܝ ܠܗ ܗܝܝܘܬܢ، ܗܡ ܚܡܝ ܠܗ ܐܘܡܬܢ، ܘܓܪܒܚ ܩܕ ܡܓܕ ܥܒܕܚ ܚܕ ܫܘܠܐ ܩܕ ܡܛܚ ܠܚܕ ܢܝܫܐ، ܦܨܘܝܠܬܐ ܙܥܘܪܐ، ܡܘܕܝ ܝܠܗ ܓܪܓ ܫܩܠܚ ܠܗ ܩܕ ܡܛܚ، ܐܝܢܐ ܗܠܐ ܦܠܚܚ ܣܒܒ ܐܘܦ ܠܐܟܐ ܓܘ ܐܡܪܝܟܐ، ܓܘ ܐܬܪ̈ܘܬܐ ܕܓܠܘܬܐ، ܓܪܓ ܦܠܚܚ ܩܕ ܐܘܡܬܢ ܡܪܡܚ ܠܗ، ܩܕ ܦܠܚܚ ܩܐ ܠܐ ܡܬܠܩܚ ܠܗ ܒܢܘܢ̈ܐ ܘܒܢܬ̈ܐ. So it's important ܝܠܗ، ܗܘ ܡܢܕܝ ܒܘܫ ܐܢܢܩܝܬܐ ܝܠܗ ܩܕ ܣܢܕܬܐ ܩܐ ܕܐܢܝ ܫܘܠܢ̈ܐ، ܣܢܕܬܐ ܩܐ ܫܘܬܦܘܝܬܢ، ܥܕܬܬܢ، ܟܠܗ ܥܒܕܝܬ̈ܐ ܕܐܝܬܠܢ، ܓܪܓ ܣܢܕܚ ܠܗܘܢ، ܓܪܓ ܦܠܚܚ ܥܠܝܗܝ. ܡܢ ܐܕܝܐ ܡܐܟ ܕܐܡܪܢ، ܠܐ ܡܨܚ ܦܠܚܚ ܡܢ ܟܠܗ، do everything. We're never gonna agree. ܘܐܝܬܠܢ ܚܕܟܡܐ ܟܬܪ̈ܐ ܦܪܨܘܦܝܐ ܝܢܐ، ܝܢ ܐܝܢܐ ܗܠܐ ܩܐ ܒܢܝ̈ ܐܘܡܬܢ ܡܨܚ ܦܠܚܚ. So ܩܐ ܐܘܡܬܢ ܝܠܗ ܓܪܓ ܡܬܚ ܠܗܘܢ ܐܢܝ ܡܢܕܝܢ̈ܐ ܐܚܪ̈ܢܐ ܚܕ ܓܒܐ ܘܦܠܚܚ ܠܚܕܟܡܐ ܢܝܫܐ ܕܡܛܚ ܐܠܗ. ܓܪܓ ܓܫܩܚ ܠܢܘܟܪ̈ܝܐ ܚܙܝܐ ܐܢܝ ܕܐܟܝ ܦܠܚܐ، ܘܐܚܢܢ ܩܕ ܡܛܚ ܗܕܟܐ ܓܪܓ ܫܩܠܚ ܚܕ ܦܨܘܬܐ. So ܐܚܢܢ ܦܠܚܚ ܡܢ ܟܠ ܕܒܥܝ ܦܠܚܝ ܡܢܢ ܒܨܦܝܘܬܐ، ܒܫܪܪܐ، ܕܡܓܕ ܒܥܝ ܡܓܘܓܝ ܠܗ ܐܘܡܬܢ ܠܩܕܡܐ. ܒܣܝܡܐ ܪܒܐ ܡܝܩܪܐ ܡܪܬܝܢ. ܕܟܬܘܪ ܓܘܙܦ ܦܩܕ. ܐܢܐ ܕܘܙܘܬܐ ܩܬܝ ܝܠܗ ܚܕ ܡܢܕܝ ܪܒܐ ܣܢܝܐ. ܢܝܫܐ ܕܝܝ ܝܠܗ ܚܕ ܡܢܕܝ simple. ܢܝܫܐ ܕܝܝ ܝܠܗ ܩܐ restoration ܕ respect ܩܐ ܕܐܢܝ ܐܪ̈ܥܬܐ ܕܝܢ ܬܡܐ، ܕܐܝܬܠܗܘܢ holy significance ܩܬܢ، sacred significance، ܡܐܟ ܣܝܡܝܠ. ܗܕܝܐ ܕܝܘܚ ܡܛܝܐ almost 100 ܫܢ̈ܐ since ܣܝܡܝܠ. So ܐܚܢܢ ܗܘ ܡܢܕܝ ܝܠܗ ܪܒܐ ܐܢܢܩܝܬܐ ܩܬܢ، ܣܒܒ ܠܐ ܝܠܗ ܒܣ ܩܐ historical record, you know, the official United States government recognizing this, but ܐܘܦ ܝܠܗ ܚܕ pressure ܝܠܗ ܡܬܘܝܐ ܩܐ ܚܘܟܡܐ ܕܥܝܪܩ، ܩܐ ܕܘܙܘܬܐ ܡܬܝ ܚܕ memorial ܬܡܐ، ܐܘܦ ܥܒܕܝ ܠܗ ܡܥܒܪܝ ܠܗ ܗܘ ܝܘܡܐ ܓܘ ܬܫܥܝܬܐ ܕܐܬܪܐ، ܩܐ ܝܕܥܝ recognize ܥܒܝܕܐ ܝܢܐ ܗܘ ܡܢܕܝ ܒܪܝ ܐܘܡܬܢ، ܘܒܕܗܘ ܐܘܪܚܐ ܕܡܨܚ ܫܩܠܚ ܚܩܘܝܬ̈ܐ ܒܘܫ ܪܒܐ ܩܐ ܒܢܝ̈ ܐܘܡܬܢ. ܗܘ ܡܢܕܝ ܬܪܝ ܢܝܫܐ ܝܠܗ، ܐܝܐ ܚܕ exercise ܝܠܗ ܩܬܢ، ܐܚܢܢ ܓܘ ܓܠܘܬܐ، ܩܐ ܓܪܒܚ ܦܠܚܚ ܡܘܕܠܐ ܩܐ ܡܢܕܝܢ̈ܐ ܐܚܢܢ ܟܠܗ ܕܝܘܚ ܐܚܢܢ ܩܒܘܠܐ ܝܥܢܝ ܫܪܪܐ. ܡܐܟ ܗܘ ܡܢܕܝ ܕܣܝܡܝܠ. ܠܐ ܝܘܚ ܐܚܢܢ ܣܢܝܩܐ ܐܚܢܢ ܥܒܕܚ debate ܒܡܢܕܝܢ̈ܐ ܙܥܘܪ̈ܐ details، ܩܡܘ AUA ܗܕܟܐ ܬܚܡܘܢܐ، ܩܡܘ ܙܘܐ ܬܚܡܘܢܐ ܗܕܟܐ، ܝܥܢܝ ܩܡܘ ܐܘ ܫܘܬܐܣܐ ܬܚܡܘܢܐ. ܩܐ ܚܕ ܡܢܕܝ ܗܕܟܐ ܬܫܥܝܬܢܝܐ ܡܐܟ ܣܝܡܝܠ، ܠܝܬܢ ܗܘ ܡܢܕܝ. ܐܢ ܐܚܢܢ ܠܐ ܡܨܚ ܣܙܓܪܚ ܒܣܝܡܝܠ، ܕܐܢ ܐܚܢܢ ܠܝܬ ܠܢ ܚܕܐ ܐܘܡܬܐ. ܗܘ ܡܢܕܝ ܝܠܗ ܚܕ ܡܢܕܝ ܝܠܗ ܫܪܪܐ ܩܐ ܟܠ ܦܪܨܘܦܐ ܓܘ ܐܘܡܬܐ ܕܝܢ. So ܬܚܡܢܬܝ ܕܝܝ، ܢܝܫܐ ܕܝܝ ܝܠܗ ܐܚܢܢ ܦܠܚܚ ܥܠ ܕܗܘ ܡܢܕܝ، ܗܘܚ successful، ܡܝܬܚ ܟܠ ܫܘܬܐܣ̈ܐ ܡܘܕܠܐ ܩܐ ܐܘܦ ܐܢܝ ܡܨܝ، ܝܥܢܝ، ܡܩܪܒܝ ܬܚܡܢܬܐ ܘܗܘܝ ܩܒܝܠܐ. ܗܘ ܡܢܕܝ ܐܝܬܠܢ ܕܘܙܘܬܐ ܝܠܗ ܚܕ ܩܛܪܐ ܪܒܐ ܓܘ ܒܢܝ̈ ܐܘܡܬܢ، ܒܣ ܚܕ ܣܗܡܐ ܐܢܫ̈ܐ ܐܙܠܝ ܘܠܐ ܥܒܕܝ include، ܠܐ ܡܝܬܝ ܫܘܬܐܣ̈ܐ ܐܚܪ̈ܢܐ. ܗܘ ܡܢܕܝ ܠܐ ܝܠܗ، ܗܘ ܡܢܕܝ ܪܒܐ ܝܠܗ ܓܠܛܐ. ܐܚܢܢ ܠܝܬ ܠܢ ܚܕ ܚܘܟܡܐ، ܠܝܬ ܠܢ ܚܕ board of representation، ܠܝܬ ܠܢ. So ܐܚܢܢ ܓܪܓ ܓܪܒܚ as volunteers ܡܝܬܚ ܩܐ ܟܠܗ، ܩܐ ܐܘܦ ܐܢܝ ܫܪܟܝ ܓܘ ܕܗܘ ܓܘܓܐ. ܕܘܙܘܬܐ ܐܚܢܘܟܘܢ ܒܚܙܝܐ ܝܬܘܢ ܒܣ ܐܪܒܥܐ ܦܪ̈ܨܘܦܐ ܠܐܟܐ ܓܘ ܕܗܝ screen، ܘܐܘܦ ܐܬܢ. ܐܝܢܐ ܡܐܟ ܣܡ ܐܡܝܪܗ، ܡܐܟ ܓܘܠܝܢܐ ܐܡܪܐ ܝܠܗ، ܡܐܟ ܡܪܬܝܢ، ܕܘܙܘܬܐ ܒܘܫ ܙܘܕܐ ܡܢ 20، 25 ܓܘܫܡܐ ܦܪ̈ܝܫܐ ܐܘܦ individuals ܐܚܪ̈ܢܐ ܝܗܘܘ ܦܠܝܚܐ ܩܐ ܕܗܘ ܡܢܕܝ، ܩܐ ܗܘܝ ܗܘܐ ܡܢܬܝܢܐ. So ܐܝܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܬܐ ܩܐ ܐܢܫ̈ܐ ܝܕܥܝ، ܐܚܢܢ ܕܘܙܘܬܐ ܒܦܠܚܚ ܡܢ ܟܠܗ ܒܢܝ̈ ܐܘܡܬܢ، ܠܐ تفاوت، ܝܠܗ ܗܘ ܡܢܕܝ ܝܠܗ ܚܕ ܡܢܕܝ، ܡܐܟ ܐܡܪܚ، ܐܘܦ ܝܢܐ ܚܕ ܡܢܕܝ ܐܢܢܩܝܬܐ ܝܠܗ، ܝܢܐ ܚܕ ܡܢܕܝ ܝܠܗ ܟܠܗ ܝܠܗ ܫܪܩܐ ܩܐ ܟܠ ܒܢܝ̈ ܐܘܡܬܢ. So ܐܚܢܢ ܐܝ ܝܠܗ ܚܕ exercise ܩܕܡܝܬܐ، ܚܕ ܦܨܘܠܬܐ ܩܕܡܝܬܐ ܩܐ ܐܘܦ resolutions ܐܚܪ̈ܢܐ ܦܠܚܚ ܡܘܕܠܐ ܘܝܠܗ ܒܣ ܒܕܗܘ ܐܘܪܚܐ ܡܨܚ ܐܚܢܢ ܗܘܚ ܡܢܬܝܢ̈ܐ. ܒܣܝܡܐ ܪܒܐ، ܗܠܒܬ ܒܬ ܡܢܬܝܬܘܢ 100 ܓܘ 100، ܡܢ ܣܒܒ ܐܘܪܚܐ ܝܠܗ ܕܘܙ ܘܢܝܫܐ ܝܠܗ ܕܘܙ، ܘܢܝܫܐ ܐܝܓܗ ܕܒܐܬܝܐ ܝܠܗ ܢܝܫܐ ܐܘܡܬܢܝܐ ܩܐ ܡܢܬܝܬܐ ܕܚܕܐ ܐܘܡܬܐ ܘܡܪܡܬܐ ܕܚܕ ܐܬܐ، ܗܘ ܢܝܫܐ ܒܬ ܐܙܠ ܥܠ ܩܕܡܝܐ، ܩܡܬܐ ܐܠܗܐ ܒܬ ܗܝܪ، ܐܝܓܗ ܓܢܬ̈ܐ ܚܐܪ̈ܐ ܐܬܘܪ̈ܝܐ ܒܟܠܝܐ ܝܢܐ ܕܐܟܝ ܟܠܝܐ ܝܢܐ ܗܠ ܐܕܝܘܡ ܒܬܪ ܚܨܘܟܘܢ ܘܒܬ ܟܠܝ. ܪܒܝ ܣܡ، ܐܚܬܘܟܘܢ ܡܘܕܝ ܝܢܐ ܬܚܡܢܝܬܘܟܘܢ ܘܪܥܝܢܘܟܘܢ؟ ܗܠܒܬ ܐܗܐ resolution ܒܥܝܚ ܡܦܪܡܚ ܩܐ ܒܢܝ̈ ܐܘܡܬܢ، ܩܕ ܐܗܐ resolution ܗܕܝܐ ܝܠܗ ܓܘ Foreign Affairs Committee، ܝܥܢܝ لجنة العلاقات الخارجية، ܝܢ ܣܝܥܬܐ ܕܝܣܘܪ̈ܐ ܒܪܝܐ. ܐܢܝ ܓܪܓ ܩܒܠܝ ܠܗ ܘܡܕܥܪܝ ܠܗ ܚܪܬܐ ܕܥܪܐ ܥܠ House، ܥܠ floor، ܘ430 ܓܢܬ̈ܐ ܐܙܠܝ ܥܒܕܝ vote ܥܠܘܗ ܡܢ ܗܕܡ̈ܐ ܕHouse، Congress ܕܐܡܪܝܟܐ. So ܗܕܝܐ ܫܘܠܢ ܠܐ ܝܠܗ ܦܪܝܩܐ. ܐܚܢܢ ܫܘܠܢ ܗܕܝܐ ܟܠܢ ܐܝܟ ܚܕܐ ܐܘܡܬܐ، ܘܩܘܪܒܐ ܥܕܢܐ ܒܬ ܡܕܥܚ ܩܐ ܒܢܝ̈ ܐܘܡܬܢ، ܝܗܒܚ ܠܗܘܢ ܚܕ link، ܩܕ ܟܠ ܚܕ ܡܢܘܟܘܢ ܘܓܒܘܬܗ ܝܠܗ ܚܕ ܘܓܒܘܬܐ ܪܒܐ ܣܘܪܬܐ ܘܗܣܢܝ، ܐܝܢܐ ܪܒܐ ܐܢܢܩܝܬܐ. ܠܐ ܫܩܠܐ ܪܒܐ ܡܢ ܥܕܢܘܟܘܢ، ܐܝܢܐ ܗܣܢܝܘܬܐ ܡܨܝܬܘܢ ܡܩܪܒܝܬܘܢ ܠܗ ܩܐ ܐܘܡܬܐ ܐܬܘܪܝܬܐ. ܒܥܝܚ ܟܠܘܟܘܢ ܫܪܝܟܝܬܘܢ، ܠܐ ܐܚܟܝ ܐܚܢܢ. ܟܠ ܚܕ ܡܢܘܟܘܢ ܗܘܐ ܠܗ ܓܪܐ ܓܘ ܕܐܗܐ ܡܢܕܝ ܬܫܥܝܬܢܝܐ ܕܗܘܐ ܠܗ ܓܘ ܬܫܥܝܬܐ ܕܐܘܡܬܢ ܐܬܘܪܝܬܐ. ܐܘܢ ܕܝܠܗ ܗܣܢܝܘܬܐ ܡܨܝ ܟܠ ܚܕ ܐܬܘܪܝܐ ܚܝܢܐ ܕܐܡܪܝܟܐ ܐܙܠ ܠGoogle ܘܟܬܒ Who is my congressman؟ ܡܬܒ ܠܗ address ܗ، ܐܗܐ ܫܡܐ ܕcongressman ܝܢ congresswoman ܕܝܗ ܒܬ ܦܠܛܐ، ܝܢ ܩܬܗ ܦܠܛ ܫܡܐ. ܐܚܢܢ ܐܚܟܝ ܚܘܫ ܫܕܪܢ ܗܘ ܫܡܐ ܩܬܢ ܟܠ ܚܕܘܬܐ، ܐܚܢܢ ܒܬ ܐܡܪܚ ܠܗܘܢ ܕܐܟܝ ܦܠܚܝ ܡܢܗ، ܫܕܪܚ ܠܗܘܢ ܐܢ ܘܪܩܐ ܕܝܢܐ ܠܙܡ ܕܐܙܠܝ ܡܩܪܒܝ ܠܗܘܢ. ܐܗܐ ܫܘܠܐ ܠܐ ܫܩܠ ܥܠ ܡܢ 15 دقيقة ܡܢ ܥܕܢܐ، ܝܢ ܒܘܫ ܒܨܘܪܐ. ܘܚܪܬܐ ܒܠܟܐ ܫܩܠ ܚܕ ܦܠܓܐ ܣܥܬ ܝܢ 1 ܣܥܬ ܐܚܟܝ ܡܢ ܥܕܢܐ ܕܐܙܠܝ ܥܠ office ܕܐܗܐ congressman. ܐܗܐ ܝܠܗ ܐܚܟܝ، ܐܝܢܐ ܗܝܓܗ ܗܝ ܣܥܬ ܕܡܘܪܝ ܠܗ ܥܠ ܕܐܗܐ ܫܘܠܐ، ܐܢܝ ܗܘܝܐ ܝܢܐ ܡܢܢ، ܗܘܝܐ ܝܠܗ ܓܪܐ ܩܕ ܐܗܐ ܬܪܡܝܬܐ ܕܡܘܕܝܬܐ ܒܣܡܝܠܐ ܐܬܝܐ ܠܐܝܬܘܬܐ، ܝܥܢܝ ܗܘܝܐ ܝܠܗ ܚܕ ܓܪܐ ܓܘܗ، ܘܓܪܐ ܬܫܥܝܬܢܝܐ ܝܠܗ ܗܘܝܐ، ܩܕ ܐܢܫܐ ܒܓܢܗ ܗܘܝ ܪܚܬ، ܟܠ ܚܕ ܡܢܢ ܗܘܝ ܪܚܬ، ܩܕ ܥܒܕ ܠܢ ܐܚܢܢ ܚܕ ܡܢܕܝ ܩܐ ܕܐܢܝ ܐܠܦܝ̈ܐ ܕܣܗܕ̈ܐ، ܐܢ ܝܠ̈ܐ ܙܥܘܪ̈ܐ، ܝܡܬ̈ܐ، ܕܦܝܫ ܠܗܘܢ ܦܪܝܡܐ ܓܘ ܣܡܝܠܐ، 1 ܣܥܬ ܡܢ ܥܕܢܢ ܝܗܒܚ ܩܬܝܗܝ، ܩܕ ܗܘܚ ܪܚܬ ܥܒܕ ܠܢ ܚܕ ܡܢܕܝ ܩܬܝܗܝ. ܐܗܐ ܒܬ ܡܕܥܚ ܠܗ ܒܢܝ̈ ܐܘܡܬܢ، ܐܢ ܒܣܡܐ ܠܘܟܘܢ، ܚܘܫܘܢ ܘܗܠܒܬ ܥܒܕܚ ܚܕ email ܩܐ ܟܠܗ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܒܚܝܐ ܓܘ ܐܡܪܝܟܐ، ܒܬ ܗܘܐ ܠܢ ܚܕ link ܕܘܠܗ Doctor Joe Danabi ܦܠܚܐ ܥܠܘܗ، ܩܕ ܐܬ ܥܒܕܝ click ܥܠܘܗ ܘܐܙܠܝ ܘܐܗܐ ܫܘܠܐ ܡܩܪܒܝ ܠܗ ܩܐ ܐܘܡܬܐ ܐܬܘܪܝܬܐ ܘܩܐ ܣܗܕ̈ܐ ܕܐܘܡܬܐ ܐܬܘܪܝܬܐ ܒܗܣܢܝܘܬܐ. ܒܣܝܡܐ ܪܒܐ ܡܝܩܪܐ ܣܡ، ܕܐܟܝ ܫܡܝܥ ܠܘܟܘܢ، ܡܘܩܪܒܐ ܠܗ ܛܠܒܝܬܘܟܘܢ ܡܢ ܚܕ ܚܕ ܡܢܢ، ܐܘܦ ܙܐ ܐܢܐ ܓܘ ܕܝܘܟܘܢ، ܡܘܕܝ ܦܨܠܝܬ̈ܐ ܡܨܚ ܫܩܠܚ ܩܕ ܐܗܐ ܫܘܠܐ ܓܢܒܪܐ ܐܬܐ ܥܠ ܟܡܠܘܬܐ ܘܡܟܡܠܚ ܠܗ ܘܥܠܝܬܢ ܐܘܡܬܢܝܬܐ ܢܣܒܐ ܠܣܗܕ̈ܢ ܘܚܕ ܚܕ ܕܡܐ ܕܩܕ ܦܝܫܐ ܝܢܐ ܬܦܝܚܐ ܓܘ ܥܦܪܐ ܩܕܝܫܐ ܕܐܒܗܬܢ. ܚܕ ܚܕ ܡܢܘܟܘܢ ܝܬܘܢ ܪܒܐ ܡܪܐ ܩܕܪܐ، ܘܗܡܙܡܬܐ ܕܡܢܘܟܘܢ ܝܠܗ ܪܒܐ ܡܪܐ ܩܕܪܐ ܩܐ ܕܝܢ، ܘܗܡܘܢܐ ܝܘܢ ܚܙܝܢ̈ܐ ܕAssyria TV ܠܐ ܒܥܝ ܦܪܩܐ ܐܗܐ interview، ܘܒܗܝܒܝ ܝܘܢ ܩܕ ܡܢ ܚܕ ܚܕ ܡܢܘܟܘܢ ܗܘܝ ܠܝ ܬܦܩܬܐ ܒܢܘܫܘܟܘܢ ܩܕ ܡܨܝܢ ܚܕ ܣܥܬ ܡܢ ܟܠ ܚܕ ܡܢܘܟܘܢ ܥܕܢܐ ܡܬܢܐ ܘܗܡܙܡܚ ܡܘܕܠܐ. ܗܡܘܢܐ ܝܘܢ ܓܘ ܪܒܐ ܡܠܘܐ̈ܐ ܦܪ̈ܝܫܐ ܒܬ ܗܡܙܡܚ ܡܘܕܠܐ، ܐܝܢܐ ܡܢ ܣܒܒ ܥܕܢܐ ܟܪܝܬܐ ܝܠܗ، ܥܠܬܐ ܕܦܫܡܬܐ ܝܠܗ ܓܪܓ ܚܬܡܚ ܠܗ ܐܗܐ ܬܦܩܬܢ ܦܠܝܛܬܐ ܘܣܘܕܢܬܐ. ܩܐ ܚܘܬܡܐ ܒܥܝܢ ܡܢ ܚܕ ܚܕ ܡܢܘܟܘܢ ܛܠܒܢܐ ܩܕ ܐܢ ܐܝܬܠܘܟܘܢ ܚܕܐ ܐܓܪܬܐ ܕܡܚܘܒܐ ܝܬܘܢ ܡܩܪܒܝܬܘܢ ܩܐ ܒܢܝ̈ ܥܡܢ، ܦܩܕܘܢ. ܗܪ ܡܢܕܪܫ ܡܢ ܥܙܝܙܬܝ ܓܘܠܝܢܐ ܒܬ ܫܪܚ ܘܒܬ ܐܙܚܢ ܗܠ ܪܒܝ ܣܡ، ܡܕܥܚ ܥܠܘܟܘܢ. ܦܩܕܘܢ. ܗܘܝܬ ܒܣܝܡܬܐ ܥܙܝܙܬܝ. ܐܚܟܝ ܚܕ ܚܒܪܐ ܐܚܪܝܐ ܐܝܬ ܗܘܐ ܠܝ ܩܕ ܐܗܐ ܡܢܕܝ ܠܐ ܓܪܓ ܐܚܟܝ ܦܐܫ ܗܘܝܐ، ܐܗܐ ܦܣܘܥܬܐ ܠܐ ܓܪܓ ܐܚܟܝ ܦܝܫܐ ܫܩܝܠܬܐ ܓܘ ܐܡܪܝܟܐ، ܐܠܐ ܓܘ ܟܠ ܚܕ ܐܬܪܐ ܩܕ ܡܠܬܐ ܕܝܢ ܐܝܬܢ ܬܡܐ. ܟܐ ܡܨܝ ܐܗܐ ܦܣܘܥܬܐ ܫܩܠܝ ܠܗ ܡܢ EU، ܡܢ parliament ܕܟܠ ܚܕ ܐܬܪܐ، ܓܘ ܐܘܣܬܪܠܝܐ، ܓܘ ܟܢܕܐ. ܐܚܟܝ ܐܙܚ ܠܩܕܡܐ ܟܠܢܐܝܬ ܐܝܟ ܚܕܐ ܐܘܡܬܐ ܐܬܘܪܝܬܐ ܒܚܕ ܢܝܫܐ. So، ܛܠܒܬܝ ܝܠܗ ܩܕ ܐܢ ܡܚܘܒܐ ܝܬܘܢ ܗܡܙܡܝ ܡܢܘܟܘܢ ܡܢܟ ܢܝܢܘܐ، ܩܕ ܡܛܝ ܥܠ ܡܝܩܪܐ ܣܡ، ܡܝܩܪܐ ܣܡ ܒܕ ܝܗܒܠ instructions، ܒܝܗܒܠ ܐܘܪܚܐ ܕܐܟܝ ܓܘܫܡܐ ܓܘ ܝܘܪܘܦ ܝܢ ܓܘ ܐܘܣܬܪܠܝܐ ܝܢ ܓܘ ܟܢܕܐ، ܐܗܐ ܦܣܘܥܬܐ ܫܩܠܝ ܠܗ، ܣܒܒ ܥܕܢܐ ܟܠܗ ܕܘܢܝܐ ܚܙܝܐ ܐܘܡܬܐ ܐܬܘܪܝܬܐ ܟܠܝܠܗ ܘܒܟܠܝܐ ܝܠܗ ܡܢ ܣܗܕܘܗ ܘܒܥܝܐ ܐܗܐ ܫܘܠܐ ܡܟܡܠܐ ܠܗ. ܐܢܐ ܒܚܫܒܢ ܚܕܐ ܐܓܪܬܐ ܪܒܐ ܚܝܠܢܬܐ ܕܗܘܝܐ، ܒܬ ܦܪܣܐ ܓܘ ܟܠܗ ܓܠܘܬܐ. ܘܐܗܐ ܝܠܗ ܣܢܕܬܐ ܕܠܒܐ ܩܐ ܟܠ ܐܢ ܐܢܫ̈ܐ ܕܩܕ ܐܕܝܘܡ ܝܘܡܐ ܝܢܐ ܢܘܓ̈ܐ ܘܢܬܝܓ̈ܐ ܝܢ ܝܠ̈ܐ ܕܐܢ ܐܢܫ̈ܐ ܕܩܕ ܦܝܫܠܗܘܢ ܩܛܝܠܐ ܓܘ ܕܐܢܝ ܣܡܝܠܐ. ܚܕܐ ܓܗܐ ܐܚܪܬܐ ܐܝܬ ܠܝ ܪܒܐ ܐܝܩܪܐ ܩܐ ܟܠܗ ܐܚܘܢܘ̈ܬܝ ܩܕ ܠܐܟܐ ܝܢܐ ܥܡܝ، ܐܝܬ ܠܝ ܐܝܩܪܐ ܩܕ ܦܠܚ ܠܝ ܡܢܘܟܘܢ ܓܘܢܩ̈ܐ ܘܥܙܝܙܬܝ̈ܬܢ ܒܣܝܡܬܐ ܢܝܢܘܐ ܘAssyria TV ܩܕ ܐܗܐ ܦܪܣܬ ܕܝܗܒܐ ܠܟܝ ܩܐ ܟܠܢܬܐ. ܒܣܝܡܬܐ ܪܒܐ ܥܙܝܙܬܝ ܡܝܩܪܐ ܡܪܬܝܢ، ܦܩܕ. ܒܣܝܡܬܐ ܢܝܢܘܐ، ܛܥܢܢܐ ܕܡܢܬܚ ܡܢܕܪܫ ܡܢ Assyria TV ܕܝܗܒܐ ܠܘܟܘܢ ܦܪܣܬ ܩܬܢ ܐܕܝܘܡ ܩܕ ܡܩܪܒܚ ܠܗ ܗܡܙܡܝܬܢ ܒܣ ܕܐܗܐ resolution ܐܢܢܩܝܬܐ، ܘܗܘ ܡܢܕܝ ܕܐܡܪܚ ܩܐ ܒܢܝ̈ ܐܘܡܬܝ، ܦܪ̈ܓܢܐ ܘܟܠ ܐܬܘܪ̈ܝܐ ܕܟܐ ܝܬܝܒܐ ܒܚܝܐ، ܓܪܓ ܐܬܚ ܡܘܕܠܐ ܘܦܠܚܚ ܩܐ ܐܘܡܬܢ، ܩܕ ܠܐ ܬܠܩܚ ܘܠܐ ܦܫܪܚ ܘܠܐ، ܣܒܒ ܐܢ ܣܗܕ̈ܐ ܕܐܘܡܬܢ ܐܢ 7000 ܫܢ̈ܐ ܕܝ ܒܚܝܐ، 6773، ܓܪܓ ܦܠܚܚ ܠܕܐܗܐ ܢܝܫܐ، ܓܪܓ ܦܠܚܚ ܠܐܘܡܬܢ ܩܕ ܡܓܘܓܚ ܠܗ ܠܐܟܐ. ܐܡܝܢ. ܒܣܝܡܐ ܪܒܐ ܡܝܩܪܐ ܡܪܬܝܢ. ܕܟܬܘܪ ܓܘ، ܦܩܕܘܢ. ܒܣܝܡܬܐ ܪܒܐ ܩܐ ܕܐܝܐ ܦܪܣܬ، ܐܘܦ ܐܢܐ ܕܘܢ ܚܕ Assyria TV، ܐܘܦ ܐܢܐ ܕܘܢ ܥܒܪܬܐ ܓܘ ܕܐܝܐ ܓܘܓܐ ܕܝܢ، ܗܘܝܬܘܢ ܡܢܕܪܫ ܪܒܐ ܒܣܝܡܐ، ܒܣ ܐܢܐ ܐܡܪܢ ܩܬܘܟܘܢ، ܐܚܢܢ ܓܪܓ ܝܠܦܚ ܡܐܟ ܒܢܝ̈ ܐܘܡܬܢ، ܡܚܒܪܚ ܘܩܪܚ ܩܐ congressmen ܕܝܢ، congresswomen and congressmen، ܐܘ ܐܢܐ ܦܠܝܚܢ ܓܘ organizations ܦܪ̈ܝܫܐ، ܘܒܚܙܝܢ ܩܐ ܡܘܬܒ̈ܐ ܦܪ̈ܝܫܐ، ܐܘܦ ܐܢ ܚܕ ܡܢܕܝ ܝܠܗ، ܚܕ ܡܢܕܝ ܒܘܫ ܙܥܘܪܐ، ܠܐ ܡܛܝܐ ܠܩܕܪܐ ܕܐܝ ܣܝܡܐ، ܒܓܠܕܘܬܐ ܩܪܝ ܠܗܘܢ congressman ܘcongresswoman ܕܝܗ، ܘܒܪܫ ܠܩܕܡܐ. ܐܘܦ ܐܚܢܢ ܓܪܓ ܝܠܦܚ، ܫܩܠܚ ܐܝܐ ܡܐܟ ܚܕ exercise، ܚܕ practice، ܐܘܦ ܐܚܢܢ ܗܘܚ ܡܐܟ ܕܝܗ، ܩܐ ܡܛܚ ܠܕܗܘ ܘܠܝܬܐ ܕܝܢ، ܩܐ ܕܐܝܐ ܐܪܥܐ ܓܘ ܣܝܡܝܠܐ ܦܝܫܐ ܡܩܛܫܐ، ܕܗܘܝ ܬܘܓܒܪܬܐ. ܘܐܚܢܢ ܡܨܚ ܒܗܘ ܕܐܚܢܢ ܒܦܠܚܬܐ ܡܢ ܟܠܘܟܘܢ. ܗܘܝܬܘܢ ܡܢܕܪܫ ܪܒܐ ܒܣܝܡܐ. ܐܡܝܢ. ܗܘܝܬܘܢ ܒܣܝܡܐ ܪܒܐ ܕܟܬܘܪ. ܡܝܩܪܐ ܣܡ، ܒܥܝܚ ܒܕܝܘܟܘܢ ܚܬܡܚ ܠܗ ܐܗܐ ܬܦܩܬܐ. ܒܣܝܡܬܐ ܢܝܢܘܐ، ܘܗܘܝ ܒܣܝܡܐ ܪܒܐ Assyria TV، ܕܗܡܫܐ ܡܚܙܘܝܐ ܝܢܐ ܐܢܐ ܚܘܪܙܐ ܐܢܢܩܝܐ ܩܐ ܐܘܡܬܢ، ܡܡܛܘܝܐ ܝܢܐ ܐܓܪܬܐ ܕܟܠ ܚܕ ܐܘܡܬܢܝܐ ܕܐܝܬܢ ܓܘ ܐܘܡܬܐ ܐܬܘܪܝܬܐ ܩܐ ܐܘܡܬܢ ܐܬܘܪܝܬܐ. ܗܘܝܬܘܢ ܪܒܐ ܒܣܝܡܐ. ܐܚܢܢ ܐܚܟܝ ܒܥܝܚ ܡܢܕܪܫ ܡܕܟܪܚ ܩܐ ܟܠ ܚܕ ܡܢܘܟܘܢ، ܐܚܢܢ ܗܝܡܢܘܬܢ ܝܠܗ ܩܕ ܐܝܬܠܢ ܘܠܝܬܐ ܩܕܝܫܬܐ ܩܐ ܐܘܡܬܢ ܐܬܘܪܝܬܐ. ܐܬܘܪ̈ܝܐ ܝܘܚ، ܘܐܬܘܪ̈ܝܐ ܦܝܫܚ، ܘܐܬܘܪ̈ܝܐ ܒܡܝܬܚ، ܘܗܡܫܐ ܒܓܪܒܚ ܦܘܠܚܢܢ ܟܠܗ ܗܘܝ ܩܐ ܝܘܬܪܢܐ ܥܠܝܐ ܕܐܘܡܬܢ ܐܬܘܪܝܬܐ، ܥܠ ܡܢ ܝܘܬܪܢܐ ܦܪܨܘܦܝܐ ܕܓܢܢ. ܐܗܐ ܝܠܗ ܗܝܡܢܘܬܢ، ܘܥܠ ܕܐܗܐ ܗܝܡܢܘܬܐ ܒܬ ܦܝܫܚ. ܗܘܝܬܘܢ ܒܣܝܡܐ ܪܒܐ. ܐܡܝܢ. ܟܠܘܟܘܢ، ܚܕ ܚܕ ܡܢܘܟܘܢ ܗܘܝܬܘܢ ܒܣܝܡܐ ܩܐ ܫܪܟܬܘܟܘܢ ܓܘ ܕܐܗܐ ܬܦܩܬܐ. ܟܒܘ ܥܠ ܟܠ ܫܘܠܢܘܟܘܢ ܟܫܝܪ̈ܐ ܕܥܒܕܝܬܘܢ ܩܐ ܕܐܗܐ ܐܘܡܬܐ، ܘܗܡܘܢܐ ܝܘܚ ܐܗܐ resolution ܕܐܬܝܐ ܠܟܡܠܘܬܐ، ܐܘܦ ܐܚܢܢ ܠܐܟܐ ܓܘ Assyria TV ܝܘܚ ܩܕ ܗܘܚ ܩܠܐ ܕܚܕ ܚܕ ܡܢܘܟܘܢ ܘܚܕ ܚܕ ܡܢ ܐܬܘܪ̈ܝܐ ܩܕ ܐܝܬ ܡܓܕ ܒܠܒܐ ܩܝܕܐ ܩܐ ܕܐܗܐ ܐܘܡܬܐ ܦܘܠܚܢܐ ܝܬܘܢ ܘܦܣܘܥܝܬ̈ܐ ܚܕܬܐ ܗܡܘܢܐ ܝܘܢ ܒܬ ܫܡܥܚ ܡܢܘܟܘܢ ܘ update ܚܕܬܐ ܒܬ ܫܡܥܚ ܡܢܘܟܘܢ. ܗܘܝܬܘܢ ܒܣܝܡܐ ܩܐ ܫܪܟܬܘܟܘܢ، ܐܘܦ ܙܐ ܒܢܝ̈ ܥܡܢ ܡܘܚܒ̈ܐ، ܗܘܝܬܘܢ ܒܣܝܡܐ ܩܕ ܓܘ ܡܬܚܐ ܕܐܗܐ ܚܕ ܣܥܬ ܗܘܐ ܠܘܟܘܢ ܥܡܢ ܓܘ ܕܐܗܐ interview. ܐܚܪܬܐ ܒܥܝܢ ܫܕܢܘܟܘܢ ܩܕ ܗܘܝܬܘܢ ܥܡܝ ܓܘ ܚܕ ܬܦܩܬܐ ܐܚܪܬܐ ܩܕ ܒܬ ܐܬܝܐ ܥܠ ܐܝܬܘܬܐ ܒܚܝܠܐ ܕܐܠܗܐ، ܘܗܘܝܬܘܢ ܒܣܝܡ̈ܐ ܩܕ ܗܘܐ ܠܘܟܘܢ ܥܡܢ. ܡܚܒܢܬܘܟܘܢ ܢܝܢܘܐ ܚܡܘ، ܚܕܐ ܓܗܐ ܐܚܪܬܐ ܗܘܐ ܠܝ ܥܡܘܟܘܢ ܥܠ ܐܣܝܪܝܐ TV. ܦܘܫܘܢ ܒܫܠܡܐ.